ประกาศอะไรต่างๆ ในคลาสรูมนะครับ วันเสาร์นี้ก็จะมีสอบย่อยของอาจารย์ธนานะ สอบบท สี่ข้อ 10 นาที เดี๋ยวจะเปิดระบบให้ตอนวันเสาร์ เดี๋ยวแจ้งไปในคลาสรูม ຫຼັງຈາກການໄຕ່ເຕັກຕະຫຼາດທັງໝົດກັບເບຣກນະ ແນ່ນອນວ່າໃນການໄຕ່ເຕັກຄຸນຈະຕ້ອງຫາຈຸດສົມມູນໃຫ້ໄດ້ນະ. ຄາວທີ່ແລ້ວກໍຄືເຂົາໃຫ້ປະລິມາດເດີນເບຣກໄປ 10 ml ອັນນີ້ຄືຍັງໄມ່ເຖິງຈຸດສົມມູນນະ. ທີນີ້ຖ້າເກີດເຮົາຕ້ອງການຫາຈຸດສົມມູນຈິງໆ ກໍຄືໄດ້ຕົງນີ້ ກໍ ນີ້ຖ້າເກີດຕ້ອງການຫາຈຸດສົມມູນນະຄັບ ການໄຕ່ເຕັກລະຫວ່າງ ເປັນການໄຕ່ເຕັກລະຫວ່າງ 0.1 ໂມລາ HCl 25 ລູກບາດເຊັນຕິເມດ ກັບ 0.1 ໂມລາ ໂຊດຽມໄຮດຣອກໄຊ. ເພາະສະນັ້ນຄື ກໍເຮົາໃຫ້ຮູ້ຈາກສະມະການເລີຍ ໂຊດຽມໄຮດຣອກໄຊບວກ HCl ໄດ້ເປັນໂຊດຽມຄລໍຣາຍນະ. ອັນນີ້ຄືເລກຂ້າງໜ້າມັນເປັນໜຶ່ງ ເປັນໜຶ່ງໝົດເລີຍພວກນີ້ນະ. ເພາະສະນັ້ນຄືເຮົາຈະຂຽນໜຶ່ງຫານດ້ວຍໜຶ່ງຂອງໂມນຂອງໂຊດຽມໄຮດຣອກໄຊ ມັນຈະເທົ່າກັບໜຶ່ງຫານດ້ວຍໜຶ່ງໂມນຂອງ HCl ມັນຈະເທົ່າກັບໜຶ່ງຫານດ້ວຍໜຶ່ງໂມນຂອງໂຊດຽມຄລໍຣາຍ. ນ້ຳກໍເໝືອນກັນ ເອົາໜຶ່ງຫານດ້ວຍຕົວເລກຂ້າງໜ້າ ກໍຄືໃຊ້ໄດ້ກັບທຸກປະຕິກິລິຍາເລີຍ ກໍຄືໃຊ້ແບບນີ້. ທີນີ້ໂມນ N N ກໍຄືໂມນ ໂມນເຮົາສາມາດຫາໄດ້ຈາກຫຼາຍຄວາມສຳພັນດ້ວຍກັນ ແລ້ວແຕ່ວ່າເຂົາໃຫ້ຂໍ້ມູນອະໄລມາ. ຊຶ່ງໃນທີ່ນີ້ກໍຄືຈະເປັນຄວາມເຂັ້ມຂຸ້ນ ແລະ ກໍປະລິມານ ເພາະວ່າໂມນຕົວນີ້ກໍຈະກາຍເປັນໜຶ່ງສ່ວນໜຶ່ງ ຈະເປັນ ອັນໂມນຂອງໂຊດຽມໄຮດຣອກໄຊກໍຈະເປັນ C ຂອງໂຊດຽມໄຮດຣອກໄຊ ຄູນ V ຂອງໂຊດຽມໄຮດຣອກໄຊ ເທົ່າກັບ C ຂອງ HCl ຄູນ V ຂອງ HCl ເພາະມັນເປັນໜຶ່ງຕໍ່ໜຶ່ງຢູ່ແລ້ວ. ເອົາ ແລ້ວກໍແທນຄ່າລົງໄປ ຄືໄດ້ C ກໍຄືຄວາມເຂັ້ມຂຸ້ນຂອງໂຊດຽມໄຮດຣອກໄຊ 0.1 ໂມລາ ຄູນດ້ວຍ V ຂອງໂຊດຽມໄຮດຣອກໄຊ ອັນນີ້ຫາຈຸດສົມມູນນະ ແລ້ວກໍອັນນີ້ 0.1 ຄູນດ້ວຍປະລິມານກໍຄື 25 C ກຳລັງສາມ ຈະໄດ້ໜ້າຈຸດສົມມູນ V ຂອງໂຊດຽມໄຮດຣອກໄຊ ປະລິມານຂອງໂຊດຽມໄຮດຣອກໄຊທີ່ຄຸນໃສ່ເຂົ້າໄປກໍຄືມີຄ່າເທົ່າກັບ 0.1 ຄູນດ້ວຍ 25 ຫານດ້ວຍ 0.1 ກໍຄື 25 C ກຳລັງສາມນັ້ນເອງ. ໂອເຄ ມັນຈະເກີດເປັນກົດຕົວອື່ນກໍທຳໃນລັກສະນະເຊັ່ນດຽວກັນ. ຍົກຕົວຢ່າງເຊັ່ນ ຕົວກົດຊັນຟູຣິກແອຊິດນະ ຂຽນໄດ້ເຊັ່ນກັນ. ແນ່ນອນວ່າຖ້າເກີດເຂົາປ່ຽນຄວາມເຂັ້ມຂຸ້ນຕົວນີ້ ມັນກໍປ່ຽນຄວາມເຂັ້ມຂຸ້ນຕາມຂອງເຂົາ ເຊັ່ນ ອັນນີ້ເປັນ 0.05 ອັນນີ້ເປັນ 0.05 ຂະຫຍາຍໄປຫາ ໄປໄດ້ປະລິມານທີ່ຄຸນຕ້ອງໃຊ້ສຳລັບໂຊດຽມໄຮດຣອກໄຊນະ. ທີນີ້ກໍເປັນໃນກໍລະນີຫາຈຸດສົມມູນ ສົມມູນລະຫວ່າງ 0.1 ໂມລາຂອງຊັນຟູຣິກແອຊິດ ປະລິມານ 25 C ກຳລັງສາມ ກັບ 0.2 ໂມລາໂຊດຽມໄຮດຣອກໄຊ V ເທົ່າກັບເທົ່າໃດ? ຄືຕ້ອງໃຊ້ລະຫວ່າງການໄທເຕຣດ ຕ້ອງໃຊ້ V ໂຊດຽມໄຮດຣອກໄຊເທົ່າໃດ? ອັນນີ້ເໝືອນກັນ ກໍຄືຕ້ອງດູສະມະການ ກໍຄື 2 NaOH ບວກ H2SO4 ໄດ້ເປັນ NaOH ະເປັນໜຶ່ງ ຫຼືເລກສອງ ໜຶ່ງສ່ວນສອງຂອງ NaOH ເທົ່າກັບໜຶ່ງສ່ວນໜຶ່ງຂອງ Na2SO4 N ຄືຈຳນວນໂມນ ຄືຫາໄດ້ຈາກ CV ສ່ວນພັນນະ ຂຽນຕົວນີ້ນະ N ເທົ່າກັບ CV ສ່ວນ 1000 ແຕ່ວ່າເນື່ອງຈາກທັງສອງຂ້າງມັນສ່ວນ 1000 ຜົມກໍຕັດ 1000 ມັນກໍຈະກາຍເປັນໜຶ່ງສ່ວນສອງຂອງ C NaOH ຄູນ V NaOH ເທົ່າກັບ CH2SO4 V H2SO4 ມາແທນຄ່າທີ່ເຂົາໃຫ້ມາ ກໍຄືເຮົາຕ້ອງການ ເພາະສະນັ້ນກໍຄືເຮົາຈະໄດ້ V ຂອງ NaOH ເພື່ອທີ່ຈະທຳປະຕິກິລິຍາພໍດີກັບກົດຊາລຟູຣິກ ກໍຈະມີການຍ້າຍໄປທາງດ້ານຂວາມື ສອງຈາກຫານຢູ່ທີ່ອັນຄູນສອງ ຄູນດ້ວຍ C ຂອງຊາລຟູຣິກແອຊິດ ກໍຄື 0.1 ໂມລາ ຄູນດ້ວຍ V 25 ຫານດ້ວຍຄວາມເຂັ້ມຂຸ້ນຂອງໂຊດຽມໄຮດຣອກໄຊ ກໍຄື 0.2 ມັນກໍໄດ້ປະລິມານຂອງໂຊດຽມໄຮດຣອກໄຊ. ເພາະສະນັ້ນ ຕົວນີ້ມັນກໍຈະຕັດກັນຖິ້ມ ກໍຈະໄດ້ 25 ລູກບາດເຊັນຕິເມດເໝືອນເດີມ. ກໍເຮົາກໍຖືວ່າເຮົາໃຊ້ໂຊດຽມໄຮດຣອກໄຊເທົ່າໃດ ຕາມນັ້ນ. ຖ້າເກີດປ່ຽນຄວາມເຂັ້ມຂຸ້ນຂອງໂຊດຽມໄຮດຣອກໄຊເປັນ 0.1 ຖ້າປ່ຽນຄວາມເຂັ້ມຂຸ້ນຕົວນີ້ເປັນ 0.1 ນະ 0.1 ອັນນີ້ກາຍເປັນ 0.1 0.1 ຕັດ 0.1 ກໍຄືປະລິມານກໍເພີ່ມເປັນ 50 ລູກບາດເຊັນຕິເມດ ໄມ່ແວຣີຕາມຄວາມເຂັ້ມຂຸ້ນນະ. ອັນນີ້ຄືຈຸດສົມບູນນະ ຕ້ອງໃຊ້ສານຕົວໃດປະລິມານເທົ່າໃດ. ໂອເຄ ທີນີ້ໃນກໍລະນີຂອງຕົວອື່ນ ກົດ ໃນກໍລະນີຂອງກົດອ່ອນກັບເບສແກ່ນະ ມາດູໃນກໍລະນີນີ້ ກົດອ່ອນເບສແກ່ ຖ້າເກີດຄຸນດູສະມະການ ກົດແອຊິດ ແອຊິດ ຕົວນີ້ເປັນກົດອ່ອນ ອັນນີ້ຄຸນຕ້ອງຈຳນະ ກໍຄືຂໍ້ສອບຄືຕົວດຽວນີ້ແຫຼະ ມັນຈະອອກແຄ່ຕົວດຽວນີ້ແຫຼະ ຄືກົດອ່ອນ ມັນເປັນສະມະການຂອງທຸກຂ້ານີ້ແຫຼະ ທີ່ຜົມຈະທຳໃຫ້ມັນກ່ຽວຂ້ອງກັບກົດອ່ອນ. ກົດອ່ອນທຳປະຕິກິລິຍາກັບເບສແກ່ ກໍຄືທຳປະຕິກິລິຍາກັນ ຄຸນຈະຕ້ອງໄດ້ນ້ຳເກີດຂຶ້ນ ແລ້ວກໍໄດ້ເກືອ ກໍຄືເວລາຄຸນແບ່ງ ກໍຄືຄຸນຈະຕ້ອງແບ່ງຕົວນີ້ ໄຮໂດຣເຈນຕົວນີ້ກັບໄຮດຣອກໄຊຕົວນີ້ລວມກັນ ໄດ້ກາຍເປັນນ້ຳ ທີ່ເຫຼືອມັນກໍຈະຈັບຄູ່ກັນ. ເພາະຕົວນີ້ກໍຈະຈັບຄູ່ກັບຕົວໂຊດຽມ ກໍຈະໄດ້ເປັນຕົວນີ້ເກີດຂຶ້ນ. ທີນີ້ທຳປະຕິກິລິຍາໜຶ່ງຕໍ່ໜຶ່ງ ໃນຈຸດສົມບູນກໍຄຳນວນໃນລັກສະນະເຊັ່ນດຽວກັນ ວ່າຄຸນຕ້ອງການຫາປະລິມານຂອງໂຊດຽມໄຮດຣອກໄຊທີ່ໃຊ້ເທົ່າໃດ ກໍຄືເໝືອນກັບທີ່ເຮົາທຳໃຫ້ດູເມື່ອກີ້ເລີຍ. ທີນີ້ສິ່ງທີ່ເກີດຂຶ້ນກໍຄື ໃນຈຸດສົມບູນຄຸນຈະໄດ້ເກືອຕົວນີ້ເກີດຂຶ້ນ. ຈຸດສົມບູນກໍຄືໄມ່ເຫຼືອອັນນີ້ ໄມ່ເຫຼືອອັນນີ້ ມີຕົວນີ້ເກີດຂຶ້ນ ຕົວນີ້. ໂອເຄ ຄຸນເຫັນໄໝ ເກືອຕົວນີ້ ມັນເປັນເກືອຂອງກົດອ່ອນກັບເບສແກ່ ຊຶ່ງເກືອຂອງກົດອ່ອນກັບເບສແກ່ ຕົວເບສແກ່ກໍຈະຄວບຄຸມ pH pH ຂອງມັນກໍຈະເປັນເບສ. ໂອເຄ ອັນນີ້ທຸກຄົນຕ້ອງຈຳໄດ້ ເກືອຂອງກົດແກ່ ເບສແກ່ຈະມີ pH ເທົ່າກັບ 7 ເກືອຂອງກົດອ່ອນ ເບສແກ່ມີ pH ມາກກວ່າ 7 ເກືອຂອງເບສອ່ອນ ກົດແກ່ກໍຈະມີ pH ນ້ອຍກວ່າ 7 ນີ້ເປັນເບສິກ ຈຳໄດ້. ເພາະນີ້ເຮົາຮູ້ວ່າ pH ມາກກວ່າ 7 ຮູ້ໄດ້ໄງ pH ມາກກວ່າ 7 pH ຕ້ອງເທົ່າໃດ? ນັ້ນຄືຄຸນຕ້ອງຄຳນວນຈາກປະຕິກິລິຍາໄຮໂດຣລິຊິສ ນີ້ຄືເຮົາຮຽນມາແລ້ວ ໄຮໂດຣລິຊິສຂອງເກືອທີ່ມາຈາກກົດອ່ອນ ຕົວນີ້ມັນຄື ຄຸນຈະຕ້ອງຫາ ໃນຈຸດສົມບູນນີ້ ໃນຈຸດສົມບູນກໍຄືຕົວ pH ຈະຫາໄດ້ຈາກ KH KB ສ່ວນ KA ສ່ວນກ່ອນຈຸດສົມບູນ ຄຸນດູຕອນທີ່ມັນກ່ອນຈຸດສົມບູນ ຄຸນມີຕົວນີ້ເຍອະ ຄຸນຄ່ອຍໆຢຸດຕົວນີ້ລົງໄປ. ກ່ອນຈຸດສົມບູນຄືໄມ່ມີຕົວນີ້ເຫຼືອ ຕົວນີ້ຫາຍໄປໝົດ ເພາະວ່າມັນຍັງໄມ່ມາກພໍ. ໂອເຄ ຄືປະຕິກິລິຍາມັນໜຶ່ງຕໍ່ໜຶ່ງ ກ່ອນຈຸດສົມບູນມັນຢົດຕົວນີ້ ຢົດຕົວນີ້ລົງໄປເລື້ອຍໆ ຢົດລົງໄປເລື້ອຍໆ ຄືຕົວນີ້ຫາຍ ແນ່ນອນວ່າຕົວນີ້ລົດລົງ ປ່ຽນໄປເປັນຕົວນີ້. ເພາະສິ່ງທີ່ເກີດຂຶ້ນຄືກ່ອນຈຸດສົມບູນທຸກຈຸດເລີຍ ມັນຈະມີກົດເຫຼືອ ມີເກືອຂອງກົດອ່ອນເກີດຂຶ້ນ. ສິ່ງທີ່ເກີດຂຶ້ນກໍຄື ນະ ຈຸດນັ້ນກໍຈະເປັນສາລາຍບັບເຟີນັ້ນເອງ. ເພາະເວລາຄຳນວນ pH ນະ ກ່ອນຈຸດສົມບູນ ຈະຕ້ອງຄຳນວນຈາກ pH ຂອງສາລາຍບັບເຟີ ໂອເຄນະ. ເພາະກຣາຟກໍຈະເປັນຕາມນີ້. ນີ້ຄືກຣາຟ ຕອນແລກຍັງໄມ່ມີການເຕີມເບສລົງໄປ ກໍຄືຕ້ອງຫາ pH ຂອງສາລາຍຂອງກົດອ່ອນໃຫ້ໄດ້ນະ. ກໍຈິງໆ ເຮົາຮຽນມາໝົດແລ້ວ ເຮົາຮຽນເປັນສະເຕັບໆ ມາໝົດແລ້ວ. ຊ່ວງນີ້ກໍຄືກ່ອນຈຸດສົມບູນກໍຈະເປັນສານລະລາຍບັບເຟີທັງໝົດເລີຍ. ໂອເຄ ອັນນີ້ຄຸນໄມ່ໃຊ່ດູເສີຍໆ ນະ ຄຸນຕ້ອງສາມາດຕອບໄດ້ວ່າມັນມີກຣາຟເຍອະແຍະໄປໝົດເລີຍ. ກຣາຟໃດເປັນການໄຕເຕດລະຫວ່າງກົດອ່ອນເບສແກ່ ກຣາຟໃດເປັນການໄຕເຕດລະຫວ່າງກົດແກ່ເບສແກ່ ຮູບຮ່າງຂອງກຣາຟຈະແຕກຕ່າງກັນອອກໄປ. ກົດແກ່ເບສແກ່ເປັນຍັງໄງ? ກົດແກ່ເບສແກ່ກໍເປັນແບບນີ້. ອັນນີ້ກົດແກ່ເບສແກ່ ໂອເຄ ກົດອ່ອນເບສແກ່ ກົດອ່ອນເບສອ່ອນ ກໍຈະເປັນແບບນີ້ເລີຍ ໂອເຄ. ແລ້ວບາງທີມັນອາດຈະເປັນແບບນີ້ກໍມີ ກໍຄືຖ້າເກີດເຮົາເລີ່ມຕົ້ນຈາກເບສ ແລ້ວກໍໄລ່ເຕີມ ເຮົາເຕີມກົດລົງໄປ ກໍຈະລົດນ້ອຍລົງ ກໍຄືກົດ ເບສແກ່ ກົດແກ່ ກໍຈະເປັນແບບນີ້. ເບສອ່ອນ ກົດແກ່ ເບສອ່ອນ ກົດອ່ອນ ໂອເຄ ມັນມີໄດ້ຫຼາຍຮູບແບບ. ອັນນີ້ເປັນຮູບແບບໜຶ່ງນະ. ທີນີ້ໃນກໍລະນີຂອງໂພລີໂປຣຕິກ ໄມ່ຕ້ອງໄປພູດເຖິງ ມັນກໍຈະມີບັບເຟີຫຼາຍຂັ້ນຕອນມາກ ກໍຄືໄມ່ຕ້ອງເອົາແຄ່ນີ້ ໃຫ້ຄຸນຮູ້ເລື່ອງແຄ່ນີ້ກໍພໍ ເປັນກົດອ່ອນເບສແກ່ຢ່າງດຽວ ໂອເຄ. ອັນນີ້ໄມ່ຕ້ອງໄປດູນະ ຄຸນດູເສຍເວລາດີກວ່າ ມາດູການໄຕເຕດຂອງຕົວນີ້ ເຂົາບອກວ່າການໄຕເຕດລະຫວ່າງ 0.1 ໂມລາ ແອຊິຕິກແອຊິດ 25 ml ແອຊິຕິກແອຊິດເປັນອະໄລຄັບ? ເປັນ CH3COOH ເປັນກົດຫຼືເປັນເບສ? ເປັນກົດ ເປັນເບສ? ເປັນກົດ ກົດອ່ອນຫຼືກົດແກ່? ກົດອ່ອນ. ໂຊດຽມໄຮດຣອກໄຊເປັນເບສແກ່ ເພາະສະນັ້ນຄືແນ່ນອນກໍຄືຈຸດສົມບູນມີ pH ມາກກວ່າ 7 ຢູ່ແລ້ວ. ແຕ່ທີນີ້ເຂົາບອກວ່າ ມັນມີກົດເທົ່ານີ້ ແລ້ວເບສມີຄວາມເຂັ້ມເທົ່ານີ້ ຖ້າໃສ່ເບສລົງໄປ 10 ml pH ມີຄ່າເທົ່າໃດ? ນັ້ນໝາຍຄວາມວ່າເຮົາໃສ່ເບສລົງໄປ 10 ml ເຮົາກໍມາດູວ່າ ເວລາທຳເຮົາກໍຈະຂຽນ CH3COOH ບວກ NaOH ໄດ້ເປັນ CH3COONa ແລ້ວກໍເລີ່ມຕົ້ນ ປ່ຽນແປງ ແລ້ວກໍສົມດຸນ. ອັນນີ້ໄມ່ພໍ ຂຽນມີໜ້າໃໝ່ ຂຽນ CH3 ບວກໂຊດຽມໄຮດຣອກໄຊ ໄດ້ເປັນ CH3COONa ບວກມາ. ສະມະການນີ້ຄຸນຕ້ອງຂຽນໄດ້ນະຄັບ ຢ້ຳວ່າຄຸນຕ້ອງຂຽນໄດ້ ຄືຄຸນຂຽນໄມ່ໄດ້ ຜົມກໍໄມ່ຮູ້ຈະຊ່ວຍຍັງໄງແລ້ວ ຜົມກໍທຳຕໍ່ອະໄລໄມ່ໄດ້ເລີຍ. ອັນນີ້ກົດທຳປະຕິກິລິຍາກັບເບສ ກົດທຳປະຕິກິລິຍາກັບເບສຈະໄດ້ເກືອແລະກໍນ້ຳສະເໝີ ໄມ່ວ່າກົດອະໄລຊະນິດໄຫນກໍຕາມ ມັນຈະໄດ້ເກືອກັບນ້ຳ ແຄ່ແບ່ງອອກໄປ ຕົວໄຮໂດຣເຈນຕົວນີ້ກໍໄປລວມຕົວກັບຕົວນີ້ ໄດ້ເປັນນ້ຳເກີດຂຶ້ນ ທີ່ເຫຼືອກໍລວມຕົວກັນເອງ. ລີ່ມຕົ້ນ ປ່ຽນແປງ ແລ້ວກໍສົມດຸນ. ລາວວ່າມີກົດຄວາມຂຸ້ນ 0.1 ໂມລາ ຢູ່ທີ່ 5 ml ອັນນີ້ຄືຈຳນວນໂມນ ແລ້ວເຮົາໃສ່ເບສລົງໄປ ຄວາມຂຸ້ນ 0.1 ໂມລາ ໃສ່ລົງໄປ 10 ml ອັນນີ້ຄືເລີ່ມຕົ້ນ. ແລ້ວກໍເກີດຕົວນີ້ເທົ່າໃດ? ເອີຍ ເລີ່ມຕົ້ນຍັງໄມ່ໃສ່ ໃຫ້ເຂົາຄູນທຳຕໍ່ໄປ. ອັນຕົວທີ່ຈະຫາຍໄປຄືຕົວທີ່ນ້ອຍກວ່າ ກໍຈະລົບອອກໄປ ສະມະການອອກໄປ ສົມດຸນກໍລວມກັນ ຫານອອກມາ. ເພາະສະນັ້ນສິ່ງທີ່ເກີດຂຶ້ນກໍຄື ຕົວນີ້ກໍຈະມາລົບຕົວທີ່ນ້ອຍກວ່າ ຕົວທີ່ນ້ອຍກວ່າ ກົດກັບເບສຕົວໃດນ້ອຍກວ່າກັນ? ເບສນ້ອຍກວ່າ ກໍຄືເບສກໍຈະຫາຍໄປ ເພາະເຮົາກໍເອົາຄວາມເຂັ້ມຂຸ້ນຂອງເບສ 0.1 ຄູນ 10 ລົບອອກໄປ ສອງສ່ວນ 0.1 ຄູນ 10 ສ່ວນທາງດ້ານຂວາກໍຈະເປັນບວກຜະລິດຕະພັນທີ່ເກີດຂຶ້ນ 0.1 ຄູນ 10 ໂອເຄ. ຈາກນີ້ ຕົວນີ້ໄດ້ອະໄລ? ກໍຈະໄດ້ເປັນ 0.1 ຄູນດ້ວຍ 15 ອັນນີ້ໄດ້ເປັນ 0 ອັນນີ້ເປັນ 0.1 ຄູນດ້ວຍ 10 ປ່ຽນໃຫ້ເປັນຄວາມເຂັ້ມຂຸ້ນ ນີ້ກໍຫານດ້ວຍປະລິມາດລວມ ປະລິມາດລວມກໍຄື 25 ບວກ 10 ນີ້ກໍຫານດ້ວຍ 25 ບວກ 10. ເພາະສິ່ງທີ່ຄຸນເຫັນກໍຄືມັນມີກົດເຫຼືອ ໃຊ່ໄໝ? ມີກົດເຫຼືອ ຄວາມເຂັ້ມຂຸ້ນເທົ່ານີ້ ມີເກືອເກີດຂຶ້ນ ຄວາມເຂັ້ມຂຸ້ນເທົ່ານີ້ ທັງກົດອ່ອນກັບເກືອຂອງກົດອ່ອນນັ້ນຄືສານລະລາຍບັບເຟີ ມັນຢູ່ໃນຂວດດຽວກັນ ເປັນສານລະລາຍບັບເຟີດຽວກັນນະ. ເພາະສະນັ້ນອັນນີ້ຄຳນວນຄວາມເຂັ້ມຂຸ້ນອອກມາ ຄຸນໄດ້ເທົ່າກັບ ສູນຈຸດ ເທົ່າໃດນະ 043 ຖືກໄໝ? 1 ຄູນ 25 ຫານ 15 ຫານ 35 0.043 ໂມລາ ນີ້ໄດ້ 0.1 ຄູນ 10 ຫານດ້ວຍ 35. 0.029. ໂອເຄ ອັນນີ້ຄືເປັນສານລະລາຍບັບເຟີ ອັນນີ້ເປັນບັບເຟີ ບັບເຟີ ເພາະເວລາຄຳນວນຫາ pH ນັ້ນ pH ຂອງສານລະລາຍນີ້ກໍຈະມີຄ່າເທົ່າກັບ pKa ລົບລັອກກົດ ກໍຄື CH3COOH ສ່ວນດ້ວຍເກືອ O ລົບ ຫຼື ONa ກໍແລ້ວແຕ່. pKa ກໍຄືເຂົາຈະບອກໃຫ້ມາ ກໍຈະມີຄ່າເທົ່າກັບລົບລັອກ kA ຂອງກົດຕົວນີ້ຄື 1.8 ຄູນ 10 ກຳລັງລົບ 5 ລົບລັອກ 0.043 ຫານດ້ວຍ 0.029 ໄດ້ 4.74 ລົບ 0.17. ໄດ້ ໄດ້ເທົ່າກັບ 4.57. ອັນ pH ณ ຈຸດນີ້ກໍຄືມີຄ່າເທົ່າກັບ 4.57 ໂອເຄນະ ກ່ອນຈຸດສົມມູນ ຈຸດສົມມູນກໍຄືຕ້ອງຫາຍໄປທັງສອງຕົວນະ. ອັນນີ້ຄື pH ນະ ກ່ອນຈຸດສົມມູນ ອັນນີ້ຄືກ່ອນຈຸດສົມມູນ. ທີນີ້ ณ ຈຸດສົມມູນລະ ณ ຈຸດສົມມູນກໍຄືຕົວນີ້ໄມ່ເຫຼືອ ณ ຈຸດສົມມູນນະ ຕົວນີ້ຈະຕ້ອງໄມ່ເຫຼືອ ຕົວນີ້ຈະຕ້ອງໄມ່ເຫຼືອ ຄືໃສ່ເບສມາກພໍ ຄືໄມ່ເຫຼືອ ເຫຼືອແຄ່ຕົວນີ້. ໂອເຄ ທີນີ້ ณ ຈຸດສົມມູນ ກໍຄືໂມນຂອງ CH3COOH ເທົ່າກັບໂມນຂອງ NaOH ກໍຄືຄວາມເຂັ້ມຂຸ້ນ 0.1 ຄູນ 25 ເທົ່າກັບ 0.1 ຄູນດ້ວຍ B ຂອງ NaOH ນັ້ນໝາຍຄວາມວ່າ B ຂອງ NaOH ຈະເທົ່າກັບ 0.1 ຄູນ 25 ຫານດ້ວຍ 0.1 ເທົ່າກັບ 25 10 ກຳລັງ 3. ໂອເຄ ອັນນີ້ເຮົາໄດ້ຕົວນີ້ ນັ້ນໝາຍຄວາມວ່າປະຕິກິລິຍາໂຊດຽມຄລໍຣາຍບວກ CH3COOH ໄດ້ເປັນ CH3COONa ບວກນ້ຳ. ແລ້ວເຮົາຈະ ຕົວນີ້ໄມ່ເຫຼືອນະ ປະຕິກິລິຍາ ณ ຈຸດສົມມູນ ກໍຈະມີຕົວນີ້ເກີດຂຶ້ນ ເທົ່າກັບ 0.1 ຄູນ 25 ເພາະວ່າມັນໃຊ້ປະລິມາດຂອງການຄວາມເຂັ້ມຂຸ້ນເທົ່າກັນ ຫານດ້ວຍປະລິມາດລວມກໍຄື 25 ບວກ 25 ຄື 50 ກໍຈະໄດ້ 0.05 ໂມລາ. ນີ້ເປັນຄວາມເຂັ້ມຂຸ້ນຂອງເກືອທີ່ເກີດຂຶ້ນ. ນັ້ນເຮົາຈະໄດ້ຄວາມເຂັ້ມຂຸ້ນຂອງເກືອຕົວນີ້ເກີດຂຶ້ນ. ເກືອຕົວນີ້ກໍຈະໄປທຳປະຕິກິລິຍາໄຮໂດຣລິຊິສຕໍ່ ກໍຈະເປັນເກືອທີ່ມາຈາກກົດອ່ອນ ກໍຄື CH3CO ລົບທຳປະຕິກິລິຍາກັບນ້ຳ ກໍຈະໄດ້ເປັນ CH3COOH ບວກ OH ລົບ. ອັນນີ້ເລີ່ມຕົ້ນ 0.05 ອັນນີ້ x x ຈະໄດ້ KH ເທົ່າກັບ x ຄູນກັບ x ຫານດ້ວຍ 0.05 ເທົ່າກັບ KW ສ່ວນ KA. ມັນກໍຈະໄດ້ x ອອກມາ ເພາະສະນັ້ນມັນຈະໄດ້ x ເທົ່າກັບ ຈະໄດ້ 10 ກຳລັງລົບ 14 ເທົ່າກັບ 5.27 ຄູນ 10 ກຳລັງລົບ 6 ໄດ້ x ເທົ່າກັບ ໄດ້ pOH ອອກມາ ເທົ່າກັບ 5.28. ດັ່ງນັ້ນ pH ณ ຈຸດນີ້ກໍຈະມີຄ່າເທົ່າກັບ 8.72 ນັ້ນເອງ. ເພາະສະນັ້ນ ณ ຈຸດສົມມູນ ມີ pH ເທົ່າກັບ 8.72. ອັນນີ້ເປັນການແລກປ່ຽນລະຫວ່າງກົດອ່ອນກັບເບສແຂງນະ ກໍຄືຈະໄດ້ສານລະລາຍ ณ ຈຸດສົມມູນມີ pH ມາກກວ່າ 7 ກໍຄືເປັນເບສນັ້ນເອງ. ເອົາຕົວນີ້ຕົວດຽວ ອາຊີຕິກແອຊິດ ໄປຄຳນວນມາ 8.72. ໄດ້ສຶກສາມາວ່າ ຄືແຄ່ປ່ຽນຄວາມເຂັ້ມຂຸ້ນໃຫ້ຄູນ ແຄ່ປ່ຽນປະລິມານ ຄູນຄຳນວນໄດ້ເໝືອນເດີມ. ທີນີ້ມາດູຖັດໄປ ອັນນີ້ຄືໃສ່ ເຫັນວ່າໃນກໍລະນີທີ່ມີກົດ 0.1 ປະລິມາດ 25 ເບສ 0.1 ປະລິມາດ 25 ເໝືອນກັນ ກໍຄືໃນກໍລະນີຄືໜ້າຈະສົມບູນນັ້ນເອງ ກໍຄືກໍຄຳນວນຕາມທີ່ເຮົາທຳໃຫ້ດູ ໜ້າຈະສົມບູນໄດ້ຕາມນີ້. ໂອເຄ ອັນນີ້ເຮົາທຳໄປແລ້ວນະ ເພິ່ງທຳໃຫ້ຄຸນດູສົດໆ ຮ້ອນໆ ໃນຂ້າງໜ້ານີ້ເລີຍນະ. ໂອເຄ ອັນນີ້ເກີນມາກໍຄືໄມ່ຕ້ອງເອົາເກີນແລ້ວ ກໍຄືເອົາແຄ່ຈຸດສົມບູນກໍພໍແລ້ວ. ເກີນມາກໍຄື pH ກໍເທົ່າກັບຄວາມເຂັ້ມຂຸ້ນຂອງໂຊດຽມໄຮດຣອກໄຊນະ. ອັນນີ້ເຮົາຂ້າມໄປນະ ຄືໄມ່ເອົາ ມັນເຍອະເກີນໄປສຳລັບຮູ້ສຶກ. ຕໍ່ມາກໍຄືໃນກໍລະນີທີ່ເປັນກົດແກ່ເບສອ່ອນນະ ໃນກໍລະນີນີ້ຄືເພິ່ນເອີ້ນວ່າປະລິມາດຂອງ HCl ຄືທາງດ້ານເຮົາຄ່ອຍໆ ຈົດ HCl ໄປ ຕອນເລີ່ມຕົ້ນກໍຈະມີແຄ່ເບສຢ່າງດຽວນະ. ຄຸນດູ pH ມັນຢູ່ທີ່ 10 ກວ່າ ແສດງວ່າທີ່ປະລິມາດຂອງ HCl ເປັນສູນ ແສດງວ່າຄຸນຍັງໄມ່ໄດ້ໃສ່ HCl pH ມັນມາກກວ່າ 10 ແສດງວ່າໃນຂວດຂອງຄຸນເນີ້ຍເປັນເບສ ສານລະລາຍນັ້ນເປັນເບສ ເປັນເບສອ່ອນ ກໍຄືໃນກໍລະນີອາດຈະເປັນແອມໂມເນຍກໍໄດ້ນະ ນີ້ເປັນແອມໂມເນຍ ແລ້ວກໍກົດແກ່ນີ້. ຖ້າເກີດເປັນ ໃນກໍລະນີນີ້ຄືໃນຂວດຂອງຄຸນ ເບສອ່ອນ ອັນນີ້ໃນກໍລະນີເບສອ່ອນນະ ແລ້ວຄຸນຄ່ອຍໆ ຢົດກົດແກ່ລົງໄປ ເຫັນລະຫວ່າງກົດແກ່ໃນຂວດເປັນເບສອ່ອນ ອັນ pH ຕົງນີ້ກໍຄືເປັນຂອງຂວດເບສອ່ອນ ແລ້ວກໍຄ່ອຍໆ ຢົດລົງໄປ ກໍຈະ ນີ້ເກີດກຣາຟມັນເປັນຕົງກັນຂ້າມ ກຣາຟມັນເປັນ ຢ່າງນີ້ ອັນນີ້ກໍຄືເລີ່ມຕົ້ນ ກໍຄືເປັນກົດ pH ຄື pH ນະ ອັນນີ້ຄືປະລິມາດຂອງເບສ ອັນນີ້ເປັນປະລິມາດຂອງກົດ. ໃນຂວດຕົວເນີ້ຍ ໃນຂວດເມື່ອຊົມພູມັນກໍຈະເປັນກົດ ແລ້ວແຕ່ວ່າກົດແກ່ກ່ອນ. ໃນກຣາຟນີ້ຄືຖ້າເກີດກຣາຟໄມ່ຊັດມາກກໍເປັນກົດແກ່. ມັນກຣາຟມັນມີໃຫ້ຄຸນເລືອກເຍອະແຍະເລີຍນະ ຄືອັນນີ້ເປັນກົດອ່ອນ ເບສອ່ອນ ເອີ້ນວ່າກຣາຟມັນກໍຈະເປັນຕົວ S ທີ່ວ່າຄວາມຊັນຕ່ຳມາກ ເນີ້ຍ ຄວາມຊັນຕ່ຳມາກ ກົດອ່ອນ ເບສອ່ອນ ຄວາມຊັນຕ່ຳມາກ. ຖ້າເກີດເປັນເບສອ່ອນ ກົດອ່ອນ ກໍຈະຕົງກັນຂ້າມແບບນີ້. ໂອເຄ ອັນໂດຍສະຫຼຸບແລ້ວກຣາຟໜ້າຕາມັນຈະເປັນແບບນີ້. ຖ້າເກີດຜົມຂຽນ pH ຈາກຕ່ຳໄປສູງເລີຍຂ້າງລ່າງ. ອັນນີ້ກໍຈະເປັນການໄຕເຕຣດລະຫວ່າງກົດແກ່ກັບເບສແກ່ ເນຍ ຈະເປັນແບບນີ້. ອັນນີ້ເປັນ ອັນນີ້ກໍກົດແກ່ເບສແກ່ເໝືອນກັນ ຂຶ້ນຢູ່ວ່າ pH ມາກກໍສະແດງວ່າ ຖ້າເກີດເຮົາເປັນຢ່າງນີ້ ກໍຖືວ່າ pH ຄ່ອຍໆ ເພີ່ມຂຶ້ນ ອັນນີ້ສະແດງວ່າປະລິມານຂອງເບສແກ່ ຄືຄົນແກ່ ເປັນແກ່. ຖ້າເກີດ pH ລົດລົງເລື້ອຍໆ ແສດງວ່າຕົວນີ້ເປັນປະລິມານຂອງກົດທີ່ລົດລົງເລື້ອຍໆ. ນີ້ຖ້າເກີດເປັນ ແລະນີ້ກໍຈະເປັນປະລິມານ ຕົວນີ້ກໍເປັນ V ຂອງ ກໍຄື V ຂອງເບສ ເບສເປັນບັບເຟີ ກໍສະແດງວ່າເບສອ່ອນ. ຕົວນີ້ກໍຈະເປັນ V ຂອງ ຕົວນີ້ເປັນເບສແກ່. ດູທີ່ປາຍມັນ ຖ້າເກີດເປັນແກ່ ມັນຄືໄອ້ຄວາມຊ່ຳມັນຈະໄມ່ເຍີະ. ຕົວນີ້ກໍຈະເປັນ V ຂອງກົດ ລົດລົງເລື້ອຍໆ. ເປັນແກ່ ກໍຄືສະແດງວ່າເລີ່ມຕົ້ນເປັນກົດອ່ອນ ໃຫ້ມັນເປັນກົດອ່ອນ ມັນກໍປ່ຽນຈາກມັນເປັນກົດອ່ອນ ກໍຈະຕ້ອງເປັນກົດແກ່ ແລ້ວຕົວເບສມັນຈະຄ່ອຍໆຊ່ຳ ແລ້ວກົດອ່ອນ. ຕົວນີ້ສະແດງເຖິງອ່ອນ ຕົວນີ້ເປັນສະແດງເຖິງແກ່ ນີ້ອ່ອນ ແກ່ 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 ທີ່ຄວາມຊ່ຳໄມ່ເຍີະຈະເປັນແກ່ ແກ່ ແລະສຸດທ້າຍກໍຈະເປັນ ອັນນີ້ຄືອ່ອນ ອ່ອນທັງໝົດເລີຍ ອ່ອນ ອ່ອນ. ອັນນີ້ເພີ່ມຂຶ້ນກໍຈະເປັນ V ເບສອ່ອນ. ຄົບກຣາຟ ຄົບຮູບແບບ. ຈະມີແກ່ກ່ອນກໍໄດ້ ອັນນີ້ຖ້າເກີດມັນເປັນແບບນີ້ ແລ້ວກໍແບບນີ້ກໍໄດ້ເໝືອນກັນນະ ເປັນແບບນີ້ ແລ້ວກໍແບບນີ້ກໍໄດ້ເໝືອນກັນ. ຕ້ອງດູໃຫ້ເປັນວ່າກຣາຟຕໍ່ໄປນີ້ເປັນການໄຕເຕດລະຫວ່າງກົດກັບເບສຕົວໄຫນ. ທີ່ມີຄວາມຊ່ຳເຍີະໆເນີ້ຍເປັນອ່ອນທັງໝົດເລີຍ ເປັນຊ່ວງ ເປັນບັບເຟີ ບັບເຟີ ເນີ້ຍ ບໍລິເວນນີ້ເປັນບັບເຟີ ບັບເຟີ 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 ບັບເຟີ. ດູດ້ວຍນະຄັບວ່າຈຸດສົມມູນແກ່ຈຸດສົມມູນຕົງນີ້ເປັນ 7 ອັນນີ້ 7 ອັນນີ້ກົດອ່ອນເບສແກ່ກໍຈະມາກກວ່າ 7 ນີ້ຈຸດສົມມູນ 7 ສົມມູນ 7 ສົມມູນ ສົມມູນ ອັນນີ້ແລ້ວແຕ່ ມາກກວ່າຫຼືນ້ອຍກວ່າກໍໄດ້ ຂຶ້ນຢູ່ວ່າກົດກັບເບສຕົວໄຫນມັນແຮງກວ່າກັນ. ຖ້າເກີດມັນເທົ່າກັນ ມັນຈະໄດ້ເທົ່າກັບ 7 ນີ້ ຕົວສຸດທ້າຍ. ເຄ ທີນີ້ມາດູໃນກໍລະນີສຸດທ້າຍ ໃນຫົວຂໍ້ສຸດທ້າຍ ກໍຄືກ່ຽວຂ້ອງກັບອິນດິເຄເຕີນະ. ອິນດິເຄເຕີກໍຄືສານທີ່ເຮົາໃສ່ລົງໄປໃນລະຫວ່າງເຮົາທຳການໄຕເຕດນະ ວ່າໃຊ້ໃນການບອກວ່າມັນເຖິງຈຸດສົມບູນແລ້ວຫຼືຍັງນະ. ອັນອິນດິເຄເຕີມັນກໍຈະມີການປ່ຽນແປງສີໃນຊ່ວງທີ່ມັນກຳລັງຈະເຖິງຈຸດສົມບູນພໍດີ ເຊັ່ນ ການໄຕເຕດລະຫວ່າງກົດແກ່ກັບເບສແກ່ ຊຶ່ງມີຈຸດສົມບູນເທົ່າກັບ 7 ອິນດິເຄເຕີນັ້ນຈະຕ້ອງມີການປ່ຽນແປງສີທີ່ pH ເທົ່າກັບ 7 ພໍດີ. ໂອເຄ ທຳໄມທຸກຄົນດູໄມ່ມີຊີວິດຊີວາ ດູໄມ່ມີອະໄລເລີຍ. ຜົມໄມ່ຮູ້ວ່າຜົມພູດອອກໄປແລ້ວຄືແບບ ມັນທຳໃຫ້ຄົນເຂົ້າໃຈໄດ້ຫຼືເປົ່າ? ບາງທີມັນເລື່ອງສື່ ຜົມວ່າເຂົ້າໃຈ ໄມ່ເຂົ້າໃຈ ເພາະວ່າຖ້າເກີດພູດມາໄມ່ເຂົ້າໃຈຢູ່ດີ ຜົມກໍຈະໄດ້ຂ້າມ. ເຂົ້າໃຈໄໝ? ອິນດິເຄເຕີກໍຄືສານທີ່ເຮົາໃສ່ລົງໄປເພື່ອໃຊ້ໃນການບອກວ່າຄຸນຈະຢຸດໄຕເຕດເມື່ອໄຫຼ່. ຄຳວ່າຢຸດໄຕເຕດກໍຄືມັນຈະເຖິງຈຸດສົມບູນເມື່ອໄຫຼ່. ໂອເຄ ເພາະອິນດິເຄເຕີປົກກະຕິມັນຈະມີການປ່ຽນແປງ ຕ້ອງເລືອກອິນດິເຄເຕີໃຫ້ຖືກໃນການໄຕເຕດ. ເຊັ່ນ ການໄຕເຕດລະຫວ່າງກົດແກ່ກັບເບສແກ່ ຮູ້ວ່າຈຸດສົມບູນມັນມີ pH ເທົ່າກັບ 7 ເພາະອິນດິເຄເຕີທີ່ຄຸນເລືອກໃຊ້ ຄຸນກໍຕ້ອງເລືອກໃຊ້ອິນດິເຄເຕີທີ່ມີການປ່ຽນແປງສີທີ່ pH ເທົ່າກັບ 7 ພໍດີ. ໂອເຄ ຖ້າເກີດຄຸນເລືອກການປ່ຽນແປງສີທີ່ pH 10 ແຕ່ຈຸດສົມບູນ 7 ກໍໄຕເຕດເກີນຈຸດສົມບູນໄປຈົນເຖິງ 10 ແລ້ວ ຄຸນເຖິງຈະຢຸດ. ຄຳຕອບຂອງຄຸນກໍຈະໄມ່ຖືກ. ໂອເຄ ເພາະມັນຕ້ອງເລືອກອິນດິເຄເຕີທີ່ມີຈຸດສົມບູນໃກ້ຄຽງກັບ ອິນດິເຄເຕີທີ່ມີການປ່ຽນແປງສີທີ່ pH ໃກ້ຄຽງກັບຈຸດສົມບູນນັ້ນນະ. ເພາະສຳລັບກົດແກ່ເບສແກ່ ເຮົາກໍໃຊ້ໂມໂນໄທມອນບລູນະ. ກໍມາດູຕົວນີ້ກັນ. ເຊັ່ນ ເມທິວເຣດ ມັນຈະ 7 ຢູ່ຕົງນີ້ pH 7 ເມທິວເຣດມີການປ່ຽນແປງຈາກສີແດງໄປເປັນສີເຫຼືອງ. ຈຸດທີ່ມັນປ່ຽນສີຄື pH ປະມານນີ້ 6 ຢູ່ປະມານ 4 ຫຼື 3 ກວ່າໆ. ໂອເຄ ອັນນີ້ຄືມັນຈະປ່ຽນແປງສີໃນຊ່ວງ 3 ກວ່າໆ. ເມທິວເຣດ ເມທິວເຣດມັນຈະເພີ່ມມາໜ້ອຍ ກໍຄືຢູ່ທີ່ປະມານ 5 ກວ່າໆ. ໂບຣໂມໄທມອນບລູຢູ່ທີ່ປະມານ 7 ນີ້ ພັນຈຸດລະຫວ່າງຕົວນັ້ນກໍຄືຈະເປັນການປະສົມລະຫວ່າງສີແດງກັບສີເຫຼືອງ ກໍເປັນສີສົ້ມ ສີສົ້ມ ສີເຫຼືອງກັບນ້ຳເງິນເປັນສີຂຽວ. ກະດາດລິດມັດ ລິດມັດກໍຄືທີ່ pH 7 ພໍດີ. ແລ້ວກໍຟີນອລທາລີນ ຫຼືວ່າ pH ທີ່ມັນປ່ຽນແປງສີຄືມາກກວ່າ 7 ກໍຄື 8 ກວ່າກັບ 9. ສ່ວນອິນດິໂກຄາມີນກໍຈະມີ pH ທີ່ປ່ຽນແປງສີຈາກນ້ຳເງິນໄປເປັນເຫຼືອງທີ່ pH ມາກກວ່າ 10. ເພາະໃນການໄຕເຕດຕ້ອງເລືອກອິນດິເຄເຕີທີ່ຖືກ. ຖ້າເປັນອັນນີ້ ຕົວນີ້ ອັນນີ້ຈະເປັນສຳລັບກົດແກ່ ເບສແກ່ ເລືອກໃຫ້ຖືກ. ສ່ວນຟີນອລທາລີນ ຕົວນີ້ກໍຈະເປັນສຳລັບກົດອ່ອນ ເບສແກ່. ເພາະໃນຈຸດສົມບູນ ໃນຈຸດສົມບູນກໍຄືມັນກໍໄດ້ເກືອຢ່າງດຽວ ເກືອທີ່ມີເບສແກ່ຄວບຄຸມກໍຈະມີ pH ເທົ່າກັບ 7 ຕ້ອງເລືອກໃຫ້ຖືກ. ທີນີ້ມາດູອິນດິເຄເຕີມັນທຳງານຍັງໄງ ມັນຈະເຫັນເປັນສີອະໄລ ເມື່ອໃດນະ. ຍົກຕົວຢ່າງເຊັ່ນ ອິນດິເຄເຕີຂອງເຮົາເປັນ ອິນດິເຄເຕີກໍຈະເປັນສານອິນຊີນະ ສານອິນຊີທີ່ເປັນໃຫ້ສີ ເຊັ່ນ ຟີນອລເຣດ ກໍໂຄງສ້າງກໍຈະປະມານນີ້. ລິດມັດ ກະດາດລິດມັດທີ່ຄຸນໃຊ້ກໍຄືເກີດຈາກການເອົາກະດາດໄປຈຸ່ມໃນສານທີ່ຮຽກວ່າລິດມັດເນີ້ຍ ໃຫ້ມັນຕິດກັບກະດາດຂອງຄຸນ. ໂອເຄ ກະດາດລິດມັດກໍຄືເອົາກະດາດໄປຈຸ່ມໃນສານຕົວນີ້ ແລ້ວກໍທຳໃຫ້ມັນແຫ້ງ. ໂອເຄ ອັນ initiator ມັນກໍຈະມີສອງຟອມດ້ວຍກັນ ສອງຮູບ ຮູບທີ່ຢູ່ໃນຮູບຂອງກົດອ່ອນ ແລ້ວກໍຮູບໃນໄອ້ conjugate ຂອງມັນ ຮູບເບສນະ. ຍົກຕົວຢ່າງເຊັ່ນ ບິສມັດ ຮູບ HIN ຕົວນີ້ກໍຄືຢູ່ໃນຮູບຂອງກົດ ຈະໃຫ້ສີແດງ ກະດາດບິສມັດໃນສານລະລາຍທີ່ເປັນກົດຈະໃຫ້ສີແດງ ກະດາດບິສມັດສານລະລາຍທີ່ເປັນເບສຈະໃຫ້ສີນ້ຳເງິນ ກໍຄືຕົວທີ່ເປັນເບສຄືຕົວ IN ລົບຕົວນີ້. ເຮົາໄມ່ໄດ້ສົນໃຈຕົວ E ອັນນີ້ ເຮົາສົນໃຈແຄ່ຂຽນສັນຍາລັກງ່າຍໆ HIN ອັນນີ້ໃນຮູບຂອງກົດສີແດງ IN ລົບໃນຮູບສີນ້ຳເງິນ. ໂອເຄ ທີນີ້ເນື່ອງຈາກມັນເປັນລັກສະນະເໝືອນກົດອ່ອນ ມັນກໍຈະເກີດການແຕກຕົວເໝືອນກັບກົດອ່ອນນັ້ນເລີຍ ຄື HIN ໃນຮູບຂອງກົດອ່ອນແຕກຕົວໃຫ້ IN ລົບໃນຮູບຂອງເບສ ສີໃນຮູບຂອງເບສ ແລ້ວກໍກົດອ່ອນ. ເພາະຖ້າເກີດເຮົາຂຽນຄ່າ K ກໍຄືເຮົາກໍຈະໄດ້ຄວາມເຂັ້ມຂຸ້ນຂອງໂປຣຕອນ ຄູນດ້ວຍ IN ລົບ ຫານດ້ວຍ HIN ຫຼືທຽບສັດສ່ວນ ເຮົາຍ້າຍຂ້າງ ເອົາ H ບວກຍ້າຍລົງມາຫານ KIN ເຮົາກໍຈະໄດ້ອັດຕາສ່ວນລະຫວ່າງ IN ລົບ ກໍຄືໃນຮູບສີນ້ຳເງິນ ສ່ວນສີແດງ ເປັນແບບນີ້. ອັນນີ້ເປັນອັດຕາສ່ວນລະຫວ່າງສີນ້ຳເງິນສີແດງ. ເນື່ອງຈາກວ່າມັນສອງຟອມມັນໃຫ້ສີຄົນລະສີກັນ ແຕ່ວ່າແນ່ນອນວ່າໃນສານລະລາຍແລ້ວມັນຈະມີທັງໝົດທັງສອງຟອມຢູ່ລວມກັນຢູ່ ມັນຈະມີທັງສີນ້ຳເງິນ ແລະ ສີແດງລວມກັນຢູ່ໃນນັ້ນ. ໂອເຄ ແລ້ວຄຸນເຫັນສີນ້ຳເງິນເມື່ອໃດ ສີແດງເມື່ອໃດ ກໍເໝືອນກັບຄຸນທຳວາດຮູບ ຖ້າເກີດຄຸນມີສີແດງກັບສີນ້ຳເງິນ ແລ້ວຄຸນເອົາ ມີກະດາດສີຂາວ ຄຸນເອົາຄູ່ກັນໄປຈຸ່ມສີແດງມາລະບາຍສີກະດາດ ແລ້ວສີນ້ຳເງິນໄປຈຸ່ມສີນ້ຳເງິນມາລະບາຍກະດາດ. ຖ້າເກີດເອົາສີແດງພໍໆກັບສີນ້ຳເງິນ ມັນກໍໄດ້ສີມ່ວງເກີດຂຶ້ນ. ແລະ ຖ້າເກີດຄຸນເອົາຈຸ່ມສີແດງໜຶ່ງຄັ້ງ ສີນ້ຳເງິນ 10 ຄັ້ງ ຄຸນຈະເຫັນເປັນສີອະໄລ? ສີນ້ຳເງິນ ແຄ່ນັ້ນເອງ. ຂຶ້ນຢູ່ວ່າມີສີອະໄລມາກກວ່າກັນໃນສັດສ່ວນເທົ່າໃດ ຄຸນຈຶ່ງຈະເຫັນເປັນສີນັ້ນ. ໂອເຄ ເພາະຖ້າເກີດມີສີແດງເຍອະມາກໆ ຄຸນຈະເຫັນສີແດງ. ຖ້າເກີດມີສີນ້ຳເງິນເຍອະມາກໆ ຄຸນເຫັນສີນ້ຳເງິນ. ຖ້າເກີດຂອງປະສົມລະຫວ່າງໃກ້ຄຽງກັນ ຄຸນຈະເຫັນເປັນຂອງສີປະສົມຕົງນັ້ນນັ້ນເອງ. ໂອເຄ ນີ້ມາດູບິສມັດ ເຂົາບອກວ່າ pH ເທົ່າກັບ 5 ກໍຄືມີຄວາມເປັນກົດ ບິສມັດຈະໃຫ້ສີແດງ. pH ເທົ່າກັບ 8 ຊຶ່ງມີຄວາມເປັນເບສ ບິສມັດຈະໃຫ້ສີນ້ຳເງິນ. ທີນີ້ມາດູວ່າ ມາດູທີ່ pH ເທົ່າກັບ 5 ເມື່ອກີ້ເຮົາໄດ້ສະມະການນີ້ ພາກ KIN ພາກທີ່ການແຕກຕົວຂອງ indicator ຕົວນັ້ນ ຫານດ້ວຍຄວາມເຂັ້ມຂຸ້ນຂອງໂປຣຕອນ ມີຄ່າເທົ່າກັບສີນ້ຳເງິນສ່ວນສີແດງ. ໂອເຄ ທີ່ pH ເທົ່າກັບ 5 ເຮົາຮູ້ວ່າ pH ເທົ່າກັບ 5 ຄວາມເຂັ້ມຂຸ້ນຂອງໂປຣຕອນກໍຄື 10 ຍກກຳລັງລົບ pH. ໂອເຄ pH ເທົ່າກັບ 5 ຄວາມເຂັ້ມຂຸ້ນຂອງໂປຣຕອນກໍຄື 10 ກຳລັງລົບ pH ກໍຄື 10 ກຳລັງລົບ 5 ເອົາລະ ເມື່ອແທນຄ່າ KIN ອັນນີ້ເປັນ KIN ອັນນີ້ຄືຄວາມເຂັ້ມຂຸ້ນຂອງໂປຣຕອນ. ເຫັນວ່າ KIN 10 ກຳລັງລົບ 7 ຫານດ້ວຍຄວາມເຂັ້ມຂຸ້ນຂອງໂປຣຕອນທີ່ pH ເທົ່າກັບ 5 ກໍຄື 10 ກຳລັງລົບ 5 ໂມລາร์. ຄຸນຈະໄດ້ 1 ຕໍ່ 100 ກໍຄືຕົວນີ້ຫານກັນເປັນເສັດ ຈະໄດ້ 1 ຕໍ່ 100. ໂອເຄ ໄດ້ 1 ຕໍ່ 100 ນັ້ນໝາຍຄວາມວ່າຄຸນມີສີນ້ຳເງິນຢູ່ໜຶ່ງສ່ວນ, ຄຸນມີສີແດງຢູ່ 100 ສ່ວນ. ສີທີ່ຄຸນເຫັນຄືສີອະໄລຄັບ? ສີແດງ. ເພາະສະນັ້ນຄຸນຈະເຫັນສີແດງກໍຕໍ່ເມື່ອມີ pH ເທົ່າກັບ 5 ນັ້ນໝາຍຄວາມວ່າຕ້ອງເຈີອັດຕາສ່ວນ 1 ຕໍ່ 100 ສີນ້ຳເງິນຕໍ່ສີແດງເປັນ 100 ເທົ່ານັ້ນ ຈຶ່ງເຫັນເປັນສີແດງ. ໂອເຄ ອີກກໍລະນີໜຶ່ງທີ່ pH ເທົ່າກັບ 8 ເມື່ອແທນຄ່າ 10 ກຳລັງລົບ 7 ສຳລັບ KIN ຄວາມເຂັ້ມຂຸ້ນຂອງໂປຣຕອນ 10 ກຳລັງລົບ 8 ອັດຕາສ່ວນຕົວນີ້ຄຸນເຫັນວ່າເປັນສີນ້ຳເງິນ 10 ເທົ່າຂອງສີແດງ. ເພາະສະນັ້ນຄຸນຈະເຫັນເປັນສີນ້ຳເງິນກໍຕໍ່ເມື່ອມີສານສີນ້ຳເງິນ ຂ້ອຍເປັນຄົນບອກພາສາ ສີນ້ຳເງິນເປັນ 10 ເທົ່າຂອງສີແດງ ເປັນສີນ້ຳເງິນ. ມັນທີ່ pH ເທົ່າກັບ 8 ກໍຄືມີ basic form ກໍຄືຮູບທີ່ຢູ່ໃນຮູບຂອງເບສ ມາກກວ່າໃນຮູບຂອງກົດ 10 ເທົ່ານັ້ນເອງ. ທີນີ້ຄຳຖາມ ຜົມກຳລັງຈະຖາມວ່າ ຈາກຕົງນີ້ ລະຫວ່າງສີນ້ຳເງິນກັບສີແດງ ສີໃດເຂັ້ມກວ່າກັນ? ຈາກຕົງນີ້ ລະຫວ່າງສີນ້ຳເງິນກັບສີແດງ ສີໃດເຂັ້ມກວ່າກັນ? ແດງ. ຖ້າເກີດຄຸນພະຍາຍາມທຳຄວາມເຂົ້າໃຈນະ ຄືຄຸນຈະເຫັນສີນ້ຳເງິນ ສີແດງກໍຕໍ່ເມື່ອສີແດງມາກກວ່າສີນ້ຳເງິນ 100 ເທົ່າ. ຄຸນກຳລັງລະບາຍກະດາດມາ ຄຸນເອົາສີແດງມາ 100 ແຕະສີແດງມາ 100 ຄັ້ງ ແລ້ວກໍສີນ້ຳເງິນໜຶ່ງຄັ້ງ ຄຸນຈະເຫັນເປັນສີແດງ. ແຕ່ຖ້າເກີດຄຸນຈະເຫັນສີນ້ຳເງິນ ກໍຕໍ່ເມື່ອຄຸນເອົາສີນ້ຳເງິນມາ 10 ສີແດງມາໜຶ່ງ. ຜົມກໍເລີຍຖາມວ່າ ລະຫວ່າງສີນ້ຳເງິນກັບສີແດງ ສີໄຫນເຂັ້ມກວ່າກັນ? ສີໄຫນ? ສີໄຫນ? ສີນ້ຳເງິນ. ເພາະວ່າຖ້າໃຊ້ນ້ຳກ່ອນ ຄຸນກໍເຫັນສີນ້ຳເງິນແລ້ວ. ແຄ່ 10 ເທົ່າຂອງສີແດງ ຄຸນກໍເຫັນສີນ້ຳເງິນ. ຖ້າເກີດຄຸນຕ້ອງການເຫັນສີແດງ ຄຸນຕ້ອງໃຊ້ສີແດງມາກກວ່າສີນ້ຳເງິນເຖິງ 100 ເທົ່າ ຄຸນຈະເຫັນ. ກໍສະແດງວ່າສີນ້ຳເງິນມັນເຂັ້ມກວ່າ ແຄ່ນັ້ນເອງ. ເພາະມັນຕ້ອງຮຽນແລ້ວກໍຝຶກຄິດໄປດ້ວຍ ບໍ່ໄດ້ຟັງໄປເລື້ອຍໆ ມັນໄມ່ໄດ້ນະ. ທີນີ້ມາດູຕົວຢ່າງ HIN ມີຄ່າ KA KA ກໍຄື KIN ນະ KIN ເທົ່າກັບເທົ່ານີ້ pH ເທົ່າກັບ 3 indicator ຢູ່ໃນຮູບຂອງ basic form กี่เปอร์เซ็นต์ ກໍຄືສະມະການກໍຄື HIN ແຕກຕົວໃຫ້ H ບວກ ບວກກັບ IN ລົບ. ເຮົາໄດ້ KIN ສ່ວນດ້ວຍ H ບວກ ເທົ່າກັບ 5 ຄູນ 10 ກຳລັງລົບ 5 ຫານດ້ວຍ 10 ກຳລັງລົບ 3 pH ເທົ່າກັບ 3 ອັນນີ້ກໍຄື IN ລົບສ່ວນດ້ວຍ HIN. ເຂົາຖາມວ່າມີ basic form ຢູ່ກີ່ເປີເຊັນ? ກໍຕັດກັນເລີຍ ມັນກໍຈະໄດ້ ຕົວນີ້ຫານກັນໄດ້ເລີຍ 5 ຄູນ 10 ກຳລັງລົບ 2 ຄູນ 100 ທຳໃຫ້ເປັນ 100 ກໍຄື IN ລົບສ່ວນດ້ວຍ HIN ຈະໄດ້ນະຄັບ 5 ເປີເຊັນ. ແມ່ນແລ້ວ ໝາຍເຖິງວ່າເຮົາເຊັດໃຫ້ ອັນນີ້ເປັນເລີ່ມຕົ້ນຈາກຕົວ basic form ແລ້ວມັນແຕກຕົວໃຫ້ໄດ້ກີ່ເປີເຊັນ ແຄ່ນັ້ນເອງ. ກໍຈະມີແຄ່ນີ້ສຳລັບກົດເບສ. ທີ່ສຳຄັນກໍຄືເລືອກ indicator ໃຫ້ເປັນວ່າ ໃນເຕະລະຫວ່າງກົດແກ່ ເບສແກ່ pH ເທົ່າກັບ 7 ຕ້ອງເລືອກໂປຣໃຫ້ມັນດູ. ຖ້າເກີດການເຕະລະຫວ່າງກົດອ່ອນ ເບສແກ່ ກໍຕ້ອງເລືອກ indicator ທີ່ມີການປ່ຽນແປງສີມາກກວ່າ 7 ຄືເລືອກນີ້. ຖ້າເກີດເປັນເບສອ່ອນກັບກົດແກ່ ເບສອ່ອນກົດແກ່ ກໍຄື pH ຈະຕ້ອງນ້ອຍກວ່າ 7 ເລືອກນີ້ ແຄ່ນັ້ນເອງ. ແຕ່ເກນລະຫວ່າງອາກັບອະໄລຄືຜົນລັບສຸດທ້າຍວ່າຈຸດສົມດຸນນັ້ນມີ pH ເທົ່າໃດ ແລ້ວກໍເລືອກ indicator ທີ່ມີການປ່ຽນແປງໃນຊ່ວງ pH ຂອງຈຸດສົມດຸນນັ້ນເອງ. ອັນນີ້ຈົບສຳລັບກົດເບສນະ. ດຽວເຮົາຈະເບຣກ 5 ນາທີ ແລ້ວຄືຂຶ້ນບົດຖັດໄປ ເລື່ອງສົມດຸນການລະລາຍ. ດາວໂຫຼດມາເລີຍນະຄັບ ຄືເຂົ້າໄປໃນ Classroom ແລ້ວກໍດາວໂຫຼດມາເລີຍ. ໄອອອນ ການແຍກໄອອອນອອກຈາກກັນ ຜົນຂອງ pH ແລ້ວກໍຜົນຂອງໄອອອນລວມ ຈະຄ່ອຍໆດູໄປທີລະຂໍ້. ທີນີ້ ເວລາພູດເຖິງເກືອທີ່ລະລາຍນ້ຳໄດ້ໜ້ອຍ ກໍຄືໄມ່ລະລາຍນ້ຳນັ້ນແຫຼະ ຄືມັນກໍຈະມີສົມດຸນຂອງມັນຢູ່. ອັນນີ້ເກືອພວກນີ້ກໍຈະມີພະລັງງານທີ່ສູງມາກເມື່ອທຽບກັບພະລັງງານໄຮເດຣຊັນນະ. ຄືເວລາເຮົາເຫັນຕົວຢ່າງເຊັ່ນ ເກືອ PF2 ນະ ສະມະການການລະລາຍຂອງເກືອ PF2 ກໍຈະເປັນ PF2S ແຕກຕົວໄດ້ Pb2 ບວກ ແລ້ວກໍ 2F ລົບ. ອັນນີ້ຄຸນຕ້ອງຂຽນສະມະການການແຕກຕົວໃຫ້ໄດ້ກ່ອນອັນດັບແລກ. ຖ້າເກີດຂຽນສະມະການນີ້ໄມ່ໄດ້ ຄຸນກໍທຳອະໄລໄມ່ໄດ້ເຊັ່ນກັນນະ. ເພາະເຮົາຈະໄມ່ໃຫ້ສະມະການຄຸນໄປ ຄຸນຕ້ອງຂຽນສະມະການການແຕກຕົວເອງນະ. PbF2 ມາດູ ຄຸນຢ່າເພິ່ງສົນໃຈຝົນສິ ທຳໄມມັນຕື່ນເຕັ້ນກັບຝົນມາກເລີຍ? ຮູ້ສຶກສົດຊື່ນຂຶ້ນມາທັນທີ ຝົນຕົກ. ດູ PF2 ແລະ PbF2. ອັນດັບແລກຄືຂຽນສະມະການການແຕກຕົວຂອງມັນ. ດູນະ PbF2 ດູທາງດ້ານຊ້າຍ ມີ Pb ກີ່ຕົວ? ລຽງໄປແລ້ວ. ເປີດເຄື່ອງໃໝ່ ແລກເປີດຫຼາຍໜ້າຈໍເກີນຄ່າ. ກໍລະນີຂອງ PbF2 ນະ ມາດູໃນກໍລະນີຂອງ PbF2 ຊຶ່ງເປັນເກືອທີ່ລະລາຍນ້ຳໄດ້ໜ້ອຍນະ. ມາດູນີ້ PbF2 ທາງດ້ານຊ້າຍມີ Pb ກີ່ອະຕອມ? ມີ Pb ກີ່ອະຕອມ? PbF2 ທາງດ້ານຊ້າຍມີ Pb ກີ່ອະຕອມຄັບ? ກີ່ອະຕອມ? ມີ Pb ກີ່ອະຕອມ? ໜຶ່ງ. ຄຸນຕ້ອງ ທາງດ້ານຂວາຄຸນຕ້ອງເປັນໜຶ່ງ ໄມ່ຕ້ອງໄປສົນໃຈຕົງນີ້ນະ. ມີ F ກີ່ອະຕອມ? ສອງ. ທາງດ້ານຂວາກໍຕ້ອງມີສອງແຫ່ງ. ແຄ່ແຍກອອກມາ PbF2 ແຕກຕົວໃຫ້ Pb ແລ້ວກໍ 2F ຢ່າງນ້ອຍກໍຕ້ອງໄດ້ Pb ບວກກັບ 2F ປະຈຸເນີ້ຍໄມ່ຕ້ອງໄປສົນໃຈ ເພາະວ່າໄມ່ມີຜົນຕໍ່ການຄຳນວນ. ເຄ ຢ່າງນ້ອຍຄຸນຕ້ອງແຍກອອກມາໃຫ້ຖືກ ໂອເຄ ເພາະເວລາຂຽນອອກມາແບບນີ້ແລ້ວນະ ທີນີ້ຄຸນເຫັນສະມະການສົມດຸນນະ ຄຸນຮຽນມາແລ້ວ ຄ່າຄົງທີ່ສົມດຸນຂອງປະຕິກິລິຍານີ້ກໍຈະມີຄ່າເທົ່າກັບຄວາມເຂັ້ມຂຸ້ນຂອງ PB 2 ບວກ ຍົກກຳລັງດ້ວຍສັງສິດຂ້າງໜ້າມັນ ຄູນດ້ວຍຄວາມເຂັ້ມຂຸ້ນຂອງ F ລົບ ຍົກກຳລັງສັງສິດຂ້າງໜ້າມັນຄູນເລກ 2 ແຄ່ນັ້ນ. ຂອງແຂງໄມ່ເອົາມາຄິດ ໄມ່ເອົາມາຂຽນໃນສະມະການນີ້ ຊຶ່ງເຮົາຮຽນມາແລ້ວເລື່ອງສົມດຸນເຄມີ ຂອງແຂງໄມ່ເອົາມາຂຽນ ໂອເຄ ອັນ KSP ກໍເລີຍມີຄ່າ ອັນນີ້ໄມ່ຕ້ອງໄປສົນໃຈຕົງນີ້ ອັນນີ້ໃຫ້ລາຍລະອຽດມາເຍອະເກີນໄປ ຄຸນກໍຈະຊອບໄປດູອະໄລທີ່ເຮົາໄມ່ສົນໃຈ ຂຽນສະເພາະໃນ KSP ກ່ອນ ຊຶ່ງຕົວນີ້ເຮົາກໍຈະຮຽກວ່າ ຕົວນີ້ຮຽກວ່າຜົນຄູນໄອອອນ ໄອອອນໂປຣດັກນັ້ນເອງ ກໍຄືເປັນຜົນຄູນຂອງໄອອອນທີ່ມັນແຕກຕົວອອກມາ ໂອເຄ ທີນີ້ຕົວ KSP ກັບຜົນຄູນໄອອອນເນີ້ຍ ມັນຈະມີຄວາມສຳພັນກັນ ຖ້າຜົນຄູນໄອອອນ ດຽວເຮົາໄປດູໃນໜ້າຖັດໄປ ອັນນີ້ໄມ່ຕ້ອງສົນໃຈ ຕົງນີ້ກ່ອນ ຄ່ອຍໆໄປກໍໄດ້. ຜົມຂໍຂ້າມໄປໜ້າ ຄ່າເນີ້ຍ ຄ່າຜົນຄູນໄອອອນທາງດ້ານນີ້ນະ ຜົນຄູນໄອອອນ ຖ້າເກີດຜົນຄູນໄອອອນເທົ່າກັບ KSP ສະແດງວ່າໃນຕົວຢ່າງນັ້ນນະ ເຮົາຈະໄດ້ສານລະລາຍອີ່ມຕົວຂອງໄອອອນຢູ່ໃນນັ້ນ. ສານລະລາຍອີ່ມຕົວຄືມີຂອງແຂງຢູ່ ແລ້ວກໍມີໄອອອນບວກໄອອອນລົບຢູ່ໃນສົມດຸນຕົງນັ້ນ. ອີ່ມຕົວຄືໄມ່ສາມາດລະລາຍໄດ້ອີກແລ້ວ. ໂອເຄ ສານຂອງແຂງຕົວນັ້ນລະລາຍໃນນ້ຳໄດ້ສູງສຸດແລ້ວ. ເຊັ່ນ ສານລະລາຍອີ່ມຕົວຂອງນ້ຳເກືອ ນັ້ນໝາຍຄວາມວ່າເກືອມັນອີ່ມຕົວແລ້ວ ຄຸນເຕີມເກືອລົງໄປອີກ ມັນກໍໄມ່ລະລາຍ ລະລາຍໄດ້ແຄ່ນັ້ນ. ເຕີມລົງໄປອີກ ມັນກໍຕົກຕະກອນນອນກົ້ນ ເຕີມລົງໄປເທົ່າໃດ ມັນກໍຈະມານອນກົ້ນເທົ່ານັ້ນ ຄືສານລະລາຍອີ່ມຕົວນະ. ຖ້າເກີດຜົນຄູນໄອອອນເທົ່າກັບ KSP ພໍດີ ສະແດງວ່າສານລະລາຍຂອງເຮົາອີ່ມຕົວພໍດີ. ຄຳວ່າ ນັ້ນໝາຍຄວາມວ່າ ຄຸນມີບີກເກີ ແລ້ວຄຸນມີນ້ຳ ຄຸນຄ່ອຍເຕີມເກືອລົງໄປ ຄົນ ລະລາຍໝົດ ເຕີມ ຄົນ ລະລາຍໝົດ ຈົນເຖິງຈຸດໜຶ່ງ ມັນຈະເຖິງຈຸດອີ່ມຕົວພໍດີ ກໍຄືລະລາຍໄດ້ເຕັມທີ່ແລ້ວ. ຖ້າເກີດຄຸນຕັກໃສ່ເຂົ້າໄປອີກ ມັນຈະໄມ່ລະລາຍແລ້ວ. ເພາະສານລະລາຍອີ່ມຕົວນີ້ຄື ຍັງໄມ່ເປັນຕະກອນ ແຕ່ເຕັມທີ່ແລ້ວ ຍັງໄມ່ມີຕະກອນ ນີ້ຍັງໄມ່ມີຕະກອນ ຫຼື ພູດງ່າຍໆ ຄືຄຸນທຳໃຫ້ມັນເກີດຕະກອນນັ້ນແຫຼະ ແລ້ວຄຸນເອົາກຣອງຕະກອນອອກໄປ ມັນຈະໄດ້ແຄ່ສານລະລາຍທີ່ມັນລະລາຍໄດ້ເຕັມທີ່ແຄ່ນັ້ນ. ນີ້ຖ້າເກີດຜົນຄູນໄອອອນມາກກວ່າ KSP ຖ້າຜົນຄູນໄອອອນມາກກວ່າ KSP ສະແດງວ່າມັນລະລາຍເກີນຂີດຈຳກັດແລ້ວ ເພາະມັນຈະຕ້ອງຕົກຕະກອນລົງມາ. ໃນກໍລະນີນີ້ຄືຈະມີຕະກອນຕົກນະ ຈະມີຕະກອນເກີດຂຶ້ນ. ນີ້ກໍລະນີສຸດທ້າຍ ຖ້າເກີດຜົນຄູນໄອອອນຍັງນ້ອຍກວ່າຄ່າ KSP ກໍຄືສະແດງວ່າຄຸນຍັງເຕີມເກືອໄປໄດ້ອີກ ມັນສາມາດລະລາຍໄດ້ອີກ ຍັງໄມ່ມີຕະກອນ. ອັນນີ້ຄືໄມ່ມີຕະກອນ ໄມ່ມີຕະກອນເກີດຂຶ້ນ. ໂອເຄ ສາມກໍລະນີນະຄັບ ຜົນຄູນໄອອອນເທົ່າກັບ KSP ໄດ້ສານລະລາຍອີ່ມຕົວ ຍັງໄມ່ມີຕະກອນ. ຖ້າເກີດມາກ ມີຕະກອນເກີດຂຶ້ນ ຖ້າເກີດນ້ອຍກວ່າ ກໍຄືສານລະລາຍຍັງໄມ່ອີ່ມຕົວ ຄືຍັງໄມ່ມີຕະກອນນັ້ນເອງນະ. ທີນີ້ ອັນນີ້ຄືຄວາມສຳພັນລະຫວ່າງຄ່າຄົງທີ່ ຄ່າ KSP ກັບຜົນຄູນໄອອອນນະ ໃຊ້ໃນການບອກວ່າ ສານລະລາຍຂອງເຮົານີ້ຢູ່ໃນສະຖານະໃດ ອີ່ມຕົວ ຫຼືວ່າມີຕະກອນເກີດຂຶ້ນ ຫຼືວ່າສາມາດລະລາຍໄດ້ອີກ. ທີນີ້ມາດູອັນທີສອງ ກໍຄືຄ່າ KSP ມັນຈະມີຄວາມສຳພັນກັບການລະລາຍ. KSP ມາກ ເກືອຕົວນັ້ນກໍຈະລະລາຍມາກ ລະລາຍໄດ້ມາກ. KSP ກໍເໝືອນຄ່າຄົງທີ່ສົມດຸນທົ່ວໄປ ຄື KSP ມາກ ແປວ່າທາງດ້ານຂວາ ຄືສ່ວນທີ່ມັນລະລາຍອອກມາ ຫານດ້ວຍສ່ວນທີ່ໄມ່ລະລາຍ ມັນມາກ ແຄ່ນັ້ນເອງ. ເພ ພັນ KSP ມາກ ການລະລາຍມາກນະ. ຖ້າປຽບທຽບວ່າສານສອງຕົວແລ້ວປຽບທຽບ KSP ຄຸນກໍດູວ່າ KSP ໄນມາກກວ່າກັນ ມັນກໍຈະມີໂອກາດທີ່ລະລາຍໄດ້ມາກກວ່ານະ. ທີນີ້ມາດູ KSP ການລະລາຍ ເຂົາຖາມວ່າຄວາມສາມາດໃນການລະລາຍຂອງຕົວນີ້ເທົ່າກັບຕົວນີ້ ຈົ່ງຫາຄ່າ KSP. ໄມ່ຈົບ ກະໂດດຂ້າມໄປຂ້າມມາ. ຄວາມສາມາດໃນການລະລາຍຄື ດູຕົວນີ້ນະ PbIO3 ດູໂຈດນີ້ເລີຍກໍໄດ້ ແຕ່ມັນຂຽນລະອຽດເກີນໄປເນາະ. PbIO3 PbIO3 ສອງ ແຕ່ຕົວ ໃຫ້ Pb กี่ตัวครับ ให้ Pb กี่ตัว ให้ Pb กี่ตัว คุณเห็น Pb กี่ตัว ตัวเดียว ผมก็เขียนตัวเดียว เนี่ย ให้ Pb หนึ่งตัว ให้ IO3 กี่ตัว สองตัว เขียน 2 IO3 นี่ เนี่ย ส่วนประจุก็คือปกติแล้วคือมันก็จะทะแยงมา อันนี้ก็จะกลายเป็นสอง ตัวนี้ก็จะเป็นบวกสองของตัวนี้ ส่วนตัวนี้หนึ่งก็จะทะแยงมาเป็นลบหนึ่งของตัวนี้ โอเค เพราะฉะนั้นโดยหลักการคือเกลือประกอบด้วยไอออนบวกและไอออนลบเท่านั้น ฟังนะ เกลือมีแค่ไอออนบวกกับไอออนลบ อันหนึ่งเป็นไอออนบวก อันหนึ่งก็เป็นไอออนลบ มีแค่สองก้อน ไม่ว่าก้อนนั้นจะใหญ่เท่าภูเขา มันก็คือก้อนเดียว อีกก้อนหนึ่งเล็กเท่ากับปลายนิ้ว ก็คือก้อนเดียวกัน แบ่งออกเป็นไอออนบวกและไอออนลบ โอเค อันนั้นคือปกติแล้วตรงนี้ เกลือไอออนิก ตัวข้างหน้าจะเป็นไอออนบวก ตัวข้างหลังก็จะเป็นไอออนลบ โอเค ทีนี้วงเล็บตัวนี้เขาบอกว่าคำตัวที่อยู่ในวงเล็บเนี่ย เขากำลังบอกอะไร ตัวที่อยู่ในวงเล็บเขากำลังบอกว่าก้อนเนี้ย อันนี้คือก้อนนี้มีอยู่สองนะ สองก้อนนะ โอเค เหมือนกับเมื่อกี้ PbF2 อันนี้เป็นบวก มีหนึ่งตัว อันนี้มีอยู่สองตัวนะ ก็คือเนื่องจากว่ามันตัวเดียวกัน ไม่จำเป็นต้องวงเล็บ ก็แสดงว่าบวกกับ 2F นะฮะ โอเค แล้วเกิดเป็น PbSO4 อย่างเงี้ย แต่ตัวเขาก็ได้ Pb บวกกับอะไรครับ SO4 แค่นั้น อย่าลืม มีแค่ไอออนบวกไอออนลบ คือแบ่งแค่นี้ คุณอย่าไปแบ่งมากกว่าสอง คุณแบ่งได้แค่สองก้อน แต่ละก้อนมีเท่าไหร่แค่นั้นเอง เพราะบางคนคือพอให้เขียนสมการการแตกตัวของตัวเนี้ย เริ่มจะกลายเป็น เนี่ย คือผมยกตัวอย่างนี้คือมันเกิดขึ้นทุกปี ไม่ใช่ไม่เกิด เป็น PbSO4 มันก็เริ่มแตกตัวเป็น Pb บวกกับ S บวกกับ O4 มันก็จะเขียนแบบเนี้ย 80% ซึ่งมันผิดไง คือแบบมันผิด มันผิด แล้วคุณจำแต่อะไรที่ผิดๆ มา โอเค ไอ้ที่ถูกเราบอกว่ามันมีแค่แตกแค่สองก้อนแค่นั้น คุณอย่าเกิน คุณเลยไปสามแล้ว คุณผิดไปแล้ว โอเค ถ้าเกิดคุณรู้ว่าไอ้ข้างหน้าเป็นไอออนบวก ที่เหลือก้อนทั้งหมดเนี่ยมันจะเป็นไอออนลบอีกก้อนหนึ่งแค่นั้นเอง โอเค ถ้าเกิดมันเขียนแบบนี้ก็แสดงว่าอันนี้มีอยู่ก้อนเดียว ถ้าเกิดมีวง เขาจะ อะไรที่มีอยู่ก้อนเดียวจะไม่เขียนวงเล็บ ถ้าเกิดเขียนวงเล็บแล้วมีห้อยสองอยู่ คุณจะมีเขียนว่ามีสองของก้อนนี้นะ โอเค เอาล่ะ สิ่งที่คุณควรจะทำก็คือเวลาเขียนสมการการแตกตัวแบบนี้ แล้วก็ให้เขียน x x ก็คือปริมาณที่มันละลายออกมาได้ x คือค่าการละลายได้ ຖ້າເກີດອັນນີ້ 2 ກໍກາຍເປັນ 2x x ຄືຄ່າການລະລາຍໄດ້ ແຄ່ x ດຽວນະ ໄມ່ສົນໃຈ 2x ເອົາ x ດຽວ ຫາແຄ່ x ເລືອກຕອບ ແລ້ວປຽບທຽບຄ່າ x ຄ່າດຽວ ສານ ກີ່ຕົວກໍແລ້ວແຕ່ ເອົາຄ່າ x ມາທຽບກັນ ຖ້າຄ່າ x ອັນໃດມາກກວ່າ ຕົວນັ້ນລະລາຍໄດ້ດີກວ່າ ໂອເຄ x ຄືຄ່າການລະລາຍໄດ້ ຊຶ່ງຈາກໂຈດເຂົາບອກວ່າ ຄວາມສາມາດໃນການລະລາຍຂອງຕົວນີ້ເທົ່າກັບ 4 ຄູນ 10 ກຳລັງລົບ 5 ນັ້ນໝາຍວ່າ x ເທົ່າກັບ 4 ຄູນ 10 ກຳລັງລົບ 5 ໂມລາร์ ນັ້ນຄືຄວາມສາມາດໃນການລະລາຍໄດ້ເທົ່າກັບ 4 ຄູນ 10 ກຳລັງລົບ 5 ເຂົາໃຫ້ຫາຄ່າ Ksp ຫາຄ່າ Ksp Ksp ເທົ່າກັບຜົນຄູນໄອອອນ ກໍຄືຄຸນກໍເອົາມາເລີຍ ຜົນຄູນໄອອອນກໍຄືຄວາມເຂັ້ມຂຸ້ນຂອງ Pb 2 ບວກ ຄູນດ້ວຍຄວາມເຂັ້ມຂຸ້ນຂອງແລ້ວ ຂອງ IO 3 ລົບ ຍົກກຳລັງສອງ ຄຸນມີຄຳຖາມອະໄລໄໝ? ຄຸນຄວນຈະມີຄຳຖາມ ເພາະວ່າຮ້ອຍລະ 80 ເຊັ່ນດຽວກັນ ພໍຂຽນແບບນີ້ ຄຸນກໍຈະເລີ່ມຂຽນວ່າ ແທນທີ່ຄຸນຈະຂຽນເປັນຕົວນີ້ ຄຸນກໍຈະຂຽນເປັນຄູນດ້ວຍ 2 IO 3 ລົບ ໄມ່ເອົາຕົວເລກຕົວນີ້ມາຂຽນໃນສະມະການພວກນີ້ ໂອເຄ ຕົວເລກນັ້ນຈະກາຍເປັນເລກຍົກກຳລັງແທນ ເອົາສະເພາະຊື່ສານມາຂຽນ ໄມ່ເອົາຕົວເລກຂ້າງໜ້າມັນມາຂຽນ ໂອເຄ ຂຽນແບບນີ້ ແລ້ວກໍແທນຄ່າລົງໄປ ກໍແນ່ນອນວ່າມີຄ່າເທົ່າກັບ x ຄູນດ້ວຍ 2x ຍົກກຳລັງສອງ ຊຶ່ງ x ດຽວມີຄ່າເທົ່າກັບເທົ່ານີ້ ຄຸນກໍຈະໄດ້ x ກໍຄື 4 ຄູນ 10 ກຳລັງລົບ 5 ຄູນດ້ວຍ 2x ກໍຄື 2 ຄູນ 4 ຄູນ 10 ກຳລັງລົບ 5 ຍົກກຳລັງສອງ ແທນຄ່າໃຫ້ມັນຕົງຕົວໄປເລີຍ ຢ່າລືມເລກ 2 2x ກໍຄື 4 10 ກຳລັງລົບ 5 ໂອເຄ ເພາະສະນັ້ນຄຸນໄດ້ Ksp ເທົ່າກັບ ກົດເພີ່ມຂຶ້ນເລກ ຢ່າລືມນະ ຄຸນໃຊ້ເຄື່ອງຄິດເລກນະ ຄຸນໄປເອົາເຄື່ອງຄິດເລກທີ່ຄຸນຄິດວ່າຄຸນຖະໜັດທີ່ສຸດມາໃຊ້ ມາຝຶກໃຊ້ ເພາະບັນຫາຂອງຄຸນຄືກົດເຄື່ອງຄິດເລກຊ້າ ມັນກໍຈະຊ້າໄປເລື້ອຍ ຄືກວ່າຈະຂຽນຕົງນີ້ໄດ້ ຄຸນມາກົດເຄື່ອງຄິດເລກນີ້ຊ້າໄປຢ່າງ ໄດ້ 2 ຄູນ 4 ຄູນ 10 ກຳລັງລົບ 5 ຍົກກຳລັງສອງ ຄູນ 4 ຄູນ 10 ກຳລັງ 5 ໄດ້ກັບ 2.56 ຄຸນດູ ຄຸນຄຳນວນດູ 2.56 ຄູນ 10 ກຳລັງລົບ 13 ນີ້ເປັນຄ່າ Ksp ອັນນີ້ເຂົາບອກຄ່າການລະລາຍໄດ້ມານະ ບອກຄ່າ x ມາ ຄຸນກໍຫາຄ່າ Ksp ໄດ້. ໃນທາງຕົງກັນຂ້າມ ຖ້າເຂົາບອກ Ksp ມາ ຄຸນກໍຕ້ອງຫາຄ່າ x ໄດ້ເຊັ່ນດຽວກັນ. ເພາະຖ້າເກີດເຂົາບອກ Ksp ມາແລ້ວກັບຄ່ານີ້ ຄ່າການລະລາຍໄດ້ເທົ່າໃດ ຄຸນກໍຍ້ອນກັບຫາຄ່າ x ມີຄ່າເທົ່າໃດ. ໂອເຄ ອັນນີ້ກໍຈະເປັນຄຳຕອບ ອັນນີ້ນະ. ທີນີ້ຂໍ້ 2 ຈະຄຳນວນຫາຄວາມເຂັ້ມຂຸ້ນຂອງ Ag ບວກ CrO4 2 ລົບ ໃນສານລະລາຍອີງຕົວ Ag 2 CrO4 ກຳນົດ Ksp ຂອງຕົວນີ້ເທົ່າກັບ 1.9 ຄູນ 10 ກຳລັງລົບ 2 ກໍເລີ່ມຕົ້ນເລີຍ. ສານທີ່ເຂົາໃຫ້ມາຄື Ag 2 CrO4 ເປັນຂອງແຂງ ແຕກຕົວໃຫ້ອະໄລ? ໃຫ້ Ag ກີ່ຕົວ? ສອງຕົວ. ກໍຂຽນໄປເລີຍວ່າ ຂຽນວ່າອະໄລ? ມີອີກແບບໜຶ່ງນະ ກໍຈະມີທຸກຮູບແບບ. ບາງຄົນກໍຈະຂຽນວ່າ Ag 2 ຜິດໄປແລ້ວ. ສອງກໍຄືເອົາມາບອກຈຳນວນເລີຍ 2AG ໄປເລີຍ. ຄຸນຫ້າມາຂຽນແບບນີ້ນະ ຄຸນຮຽນພວກມັນຈະຕິດລົບ ໄມ່ໃຊ່ສູນນະ ຕິດລົບ. ຢ້ຳເລີຍວ່າຢ່າຂຽນແບບນີ້. 2AG ບວກກັບອະໄລຄັບ? CrO4. ເອົາ ຖ້າເກີດຄຸນຕ້ອງການຮູ້ວ່າ CrO4 ປະຈຸເທົ່າໃດ ກໍເນີ້ຍ ໂຍງມາ ກໍຄືແນ່ນອນວ່າ Ag ເປັນໄອອອນບວກ ທຸກຄົນຕ້ອງຮູ້ວ່າຕົວແລກເປັນໄອອອນບວກ ຕົວທີສອງເປັນໄອອອນລົບ ຕົວນີ້ກໍຈະກາຍເປັນປະຈຸຂອງຕົວນີ້. ສ່ວນອັນນີ້ກໍຄືເນື່ອງຈາກວ່າມັນກໍເໝືອນກັບເຮົາຂຽນວົງເລັບນັ້ນແຫຼະ ອັນນີ້ເປັນໜຶ່ງ ໂດຍລວມປະຈຸມັນຈະຕ້ອງເທົ່າກັນ ເຫັນບໍ່? ບວກໜຶ່ງຄູນສອງໄດ້ບວກສອງ ລົບສອງ ເຫັນບໍ່? ບວກສອງກັບສອງເທົ່າກັນ ກໍຄືໂມເລກຸນນີ້ກໍເໝືອນກັນ. ໂອເຄ ເອົາລະ ພໍຂຽນຢ່າງນີ້ແລ້ວ ຄຸນກໍຂຽນ 2x ເລີຍ ສອງ ການລະລາຍອອກມາເທົ່າໃດ ໄມ່ຮູ້ ຕິດໄວ້ກ່ອນ 2x x ດູຕົວສຳສິດຂ້າງໜ້າມັນເປັນຫຼັກ. ຖ້າເກີດສຳສິດຂ້າງໜ້າເປັນສອງ ຂຽນ 2x ສຳສິດຂ້າງໜ້າເປັນໜຶ່ງ ຂຽນ x ດຽວ. ໂອເຄ ທີນີ້ເຂົາ ແລ້ວກໍຄຸນກໍຂຽນ Ksp ຂອງສະມະການນີ້ ກໍຈະມີຄ່າເທົ່າກັບ Ag ບວກຍົກກຳລັງສອງ CrO4 ສອງລົບ ຍົກກຳລັງໜຶ່ງ ເທົ່າກັບ 2x ຍົກກຳລັງສອງ ຄູນກັບ x ເທົ່າກັບສິ່ງທີ່ເຂົາໃຫ້ມາ ກໍຄື 1.9 ຄູນ 10 ກຳລັງລົບ 12. ໂອເຄ ເພາະ 2x ກຳລັງສອງຄູນກັບ x ໄດ້ອະໄລຄັບ? ໄດ້ອະໄລ? 2x ກຳລັງສອງຄູນກັບ x ໄດ້ ຜິດ 2x ກຳລັງສອງຄູນກັບ x ໄດ້ອະໄລຄັບ? ເທົ່າໃດຄັບ? 4x ກຳລັງສາມ. ໂອເຄ ເນີ້ຍ ຮ້ອຍລະ 80 ເຊັ່ນດຽວກັນ ກໍຈະໄດ້ 2x ກຳລັງສາມ ມັນກໍຈະຜິດໄປເລີຍຕັ້ງແຕ່ຕົ້ນມາ. ໂອເຄ ອັນນີ້ຄືສິ່ງທີ່ຜົມເຫັນນະ ຄືທຸກປີກໍຈະເປັນແບບນີ້ ຄື 2x ກຳລັງສອງ 2x ທັງໝົດຍົກກຳລັງສອງຄູນກັບ x ລວມໄດ້ 2x ກຳລັງສາມ ກໍຜິດໄປເລີຍ. ໂອເຄ ເພາະສະນັ້ນຄຸນຈະໄດ້ 4x ກຳລັງສາມ ເທົ່າກັບ 1.9 ຄູນ 10 ກຳລັງລົບ 12. ເວລາຫາຄ່າ x ກໍຄືຍ້າຍສີ່ມາຫານທາງດ້ານຂວາກ່ອນ ແລ້ວກໍຖອດຮາກທີສາມອອກມາ. ໂອເຄ ມັນ x ດຽວກໍຄືຄ່າການລະລາຍໄດ້ ກໍຈະມີຄ່າເທົ່າກັບ 1.9 ຄູນ 10 ກຳລັງລົບ 12 ຫານສີ່ ຖອດຮາກທີສາມອອກມາ 1.9 ຄູນ 10 ກຳລັງລົບ 12 ຫານສີ່ ຖອດຮາກທີສາມ 7.8 ຄູນ 10 ກຳລັງລົບຫ້າ. ອັນນີ້ຄືຄ່າການລະລາຍໄດ້. ໂອເຄ ໄອ້ພວກນີ້ກໍຖືວ່າມັນກໍຈະນ້ອຍມາກ ຄື 0.0004 ຕົວ ແລ້ວໄປຕາມດ້ວຍ 78 0.000078 ກໍຄືການລະລາຍມັນກໍຈະຕ່ຳມາກ. ໂອເຄ ເພາະສະນັ້ນສະຫຼຸບກໍຄື ຖ້າເຂົາໃຫ້ເກືອມາ ຄຸນຂຽນສະມະການການແຕກຕົວໃຫ້ຖືກກ່ອນ ໃສ່ຄ່າ x ລົງໄປຕາມສັດສ່ວນທີ່ມັນແຕກຕົວອອກມາ ແລ້ວກໍເຂົ້າສະມະການ Ksp ແທນຄ່າ x ຖ້າເກີດເຂົາກຳນົດຄ່າ x ມາກໍແທນລົງໄປ ຖ້າເກີດເຂົາໄມ່ກຳນົດມາ ເຂົາກໍຈະໃຫ້ຄ່າ Ksp ມາ ເຂົາກໍຈະໃຫ້ຫາຄ່າ x ມັນກໍຈະສະຫຼັບໄປສະຫຼັບມາຢ່າງນີ້ ໄມ່ໃຫ້ຫາຄ່າ x ກໍໃຫ້ຫາຄ່າ Ksp ໄມ່ໃຫ້ຫາຄ່າ Ksp ກໍຫາຄ່າ x ເຂົາໃຫ້ຫາຄວາມເຂັ້ມຂຸ້ນຂອງ Ag ບວກ Cr ສອງລົບ ໂອເຄ ອັນນີ້ເຂົາໃຫ້ຫາຄວາມເຂັ້ມຂຸ້ນຂອງ Ag ບວກ ແລ້ວກໍ Cr ສອງລົບ ຄຸນເຫັນ Ag ເນີ້ຍ Ag ບວກມີຄ່າເທົ່າກັບ 2x ໂອເຄ ເພາະສະນັ້ນ ພາຄົດຂອງ AP ບວກເທົ່າກັບ 2x ກໍຄືເທົ່າກັບ 2 ຄູນ 7.8 ຄູນ 10 ກຳລັງລົບ 5 ນະ ອັນນີ້. ພາຄົດຂອງ CrO4 2+ ເທົ່າກັບ x ກໍຄືເທົ່າກັບ 7.8 ຄູນ 10 ກຳລັງລົບ 5 ນະ. ນີ້ ມັນຈະໃຫ້ຫາຄວາມຄົດແຕ່ລະຕົວ ກໍຄືກັບໄປທີ່ຂ້າງບົນ ວ່າຕົວນັ້ນມີກີ່ x ຖ້າເກີດມີ 2x ກໍເອົາ 2 ຄູນກັບ x ທີ່ເຮົາຫາໄດ້ມາຕິດ. ໂອເຄ ທີ່ຕໍ່ໄປ ອັນນີ້ຂ້າມໄປ ໃຫ້ຄຳຖາມຂໍ້ນີ້ ໃຫ້ປຽບທຽບວ່າລະຫວ່າງຕົວນີ້ກັບຕົວນີ້ ຕົວໃດລະລາຍນ້ຳໄດ້ດີກວ່າກັນ? ນັ້ນໝາຍຄວາມວ່າໃຫ້ຄຸນຫາຄ່າ x ຂອງສານສອງຕົວວ່າຕົວໃດມາກກວ່າ ຕົວນັ້ນກໍຈະລະລາຍໄດ້ດີກວ່າ. ໃຫ້ຄຸນທຳ. ຂຽນສະມະການການແຕກຕົວ ກຳນົດຄ່າ x ແທນຄ່າໃນ KSP ຫາຄ່າ x ອອກມາ ທຽບກັນ. ແຕກຕົວໃຫ້ PB ຢ່າງນີ້ ແລ້ວເຮົາກຳນົດຄວາມເຂັ້ມຂຸ້ນໃນຮູບຂອງ x ໃຫ້ມັນ. ອັນນີ້ຄືດູຕົວເລກຂ້າງໜ້າ x ດຽວ ອັນນີ້ 2x ກຳນົດໃຫ້ເລີຍ ໄມ່ງັ້ນຄຸນກໍຈະໄມ່ຮູ້ວ່າຄຸນຈະຂຽນອະໄລຕໍ່ໄປ. ພໍກຳນົດເສັດກໍຂຽນ KSP ເທົ່າກັບ ຜົມລອກຂ້າງບົນມາກ່ອນ ກໍຄື PB 2 ບວກ ຄູນດ້ວຍ I ລົບ ຍົກກຳລັງສອງ ແລ້ວກໍແທນຄ່າຂ້າງລ່າງ ອັນນີ້ເປັນຄວາມເຂັ້ມຂຸ້ນ ອັນນີ້ເປັນຄວາມເຂັ້ມຂຸ້ນ ກໍມີຄ່າເທົ່າກັບ x ຄູນດ້ວຍ 2x ຍົກກຳລັງສອງ. ຕົວເລກເນີ້ຍມາຈາກຕົວນີ້ ໂອເຄ ຄຸນກໍຈະໄດ້ເປັນ 4x ກຳລັງສາມ ເທົ່າກັບ 8.3 ຄູນ 10 ກຳລັງລົບ 9 x ດຽວກໍມີຄ່າເທົ່າກັບ square root ຂອງ 8.3 ຄູນ 10 ກຳລັງລົບ 9 ຫານ 4 ຖອນຮາກທີສາມ ເທົ່າກັບໜຶ່ງຈຸດເທົ່າໃດນະ 27 ຄູນ 10 ກຳລັງລົບ 3 ໂມລາ. ນີ້ເສັດແລ້ວ ຕົວແລກ. ທີນີ້ຕົວທີສອງ NiCO3 ແຕກຕົວອອກມາ ແນ່ນອນວ່າກໍຈະໄດ້ Ni 2 ບວກ ບວກ CO3 ຕາມຈຳນວນທີ່ເຫັນເລີຍນະ. ສ່ວນປະຈຸກໍຄື ອັນນີ້ຖ້າເກີດຄຸນມີເບສິກດີ ຄຸນກໍຈະສາມາດບອກປະຈຸໄດ້ ເປັນຄາร์ບອນເນຕສອງລົບ ຊັລເຟຕສອງລົບ ອະໄລພວກນີ້ນະ. ອັນນີ້ກໍແທນຄ່າ x x ມີແຄ່ຕົວດຽວ KSP ຄວາມເຂັ້ມຂຸ້ນຂອງນິກເກິນສອງບວກ ຄູນດ້ວຍຄວາມເຂັ້ມຂຸ້ນຂອງ CO3 ສອງລົບ ເທົ່າກັບ x ຄູນກັບ x. ແລ້ວກໍມີບາງຄົນນະ ຄືເອົາປະຈຸ ຜົມຢ້ຳວ່າຢ່າເອົາປະຈຸມາສົນໃຈ ຜົມໄມ່ໄດ້ສົນໃຈປະຈຸ ຢ່າເອົາພວກຕົວເລກພວກນີ້ມາກ່ຽວຂ້ອງກັບຕົງນີ້. ເອົາແຄ່ຕົວເລກຂ້າງໜ້າມັນມານະ ຕົວເລກຫ້ອຍກໍຢ່າໄປເອົາມາ ຕົວທີ່ເລກຫ້ອຍ ຮຽກວ່າ subscript ຕົວ subscript ກໍຢ່າໄປເອົາມາ ກໍຈະໄດ້ເປັນ x ກຳລັງສອງເທົ່າກັບ 1.4 ຄູນ 10 ກຳລັງລົບ 7 ຈະໄດ້ x ດຽວເທົ່າກັບເທົ່າໃດນະ ໄດ້ 3.74 ຄັບ ຄູນ 10 ກຳລັງລົບ 4 ໂມລາ. ເພາະສະນັ້ນຄຳຕອບກໍຄື ເພາະສະນັ້ນຕົວ PbI2 ລະລາຍໄດ້ ດີກວ່າ ດູຈາກຄ່າ x ຄັບ ເນີ້ຍ 10 ກຳລັງລົບ 3 ກັບ 10 ກຳລັງລົບ 4 10 ກຳລັງລົບ 3 ກໍຈະມີຄ່າມາກກວ່າ. ທີນີ້ໃນກໍລະນີນີ້ຄຸນເຫັນວ່າ ເນື່ອງຈາກວ່າຕົວນີ້ມັນແຕກຕົວໃຫ້ສາມໄອອອນ ແຕ່ອັນນີ້ໃຫ້ສອງໄອອອນ ອັນນີ້ຂໍ້ສັງເກດນະ ຖ້າແຕກຕົວໃຫ້ສາມໄອອອນກັບສອງໄອອອນ ຄຸນໄມ່ສາມາດທຽບຈາກຄ່າ Ksp ໂດຍຕົງໄດ້ ຄຸນຕ້ອງຫາຄ່າ x ອອກມາ. ແຕ່ຖ້າເກີດສອງໄອອອນກັບສອງໄອອອນ ຄຸນດູຈາກຄ່ານີ້ ອັນໄຫນມາກກວ່າ ຕົວນັ້ນກໍຈະລະລາຍມາກກວ່າເລີຍ ເພາະຄຸນຕ້ອງຖອດຮາກທີສອງເໝືອນກັນ. ເພາະຖ້າເກີດອັນນີ້ມາກກວ່າ ຖອດຮາກທີສອງກໍຈະມາກກວ່າຄ່າອີກຄ່າໜຶ່ງ ຖ້າມັນຖອດຮາກທີສອງເໝືອນກັນ. ແຕ່ອັນນີ້ອັນໜຶ່ງຫານສີ່ ແລ້ວຄ່ອຍຖອດຮາກທີສາມ ອີກໜຶ່ງຖອດຮາກທີສອງ ຄືມັນອາດຈະມາກກວ່າ ນ້ອຍກວ່າກໍໄດ້ ເພາະຄຸນຕ້ອງຫາຄ່າ x ອອກມາ. ທີນີ້ທັງນີ້ທັງນັ້ນໃນທຸກກໍລະນີມັນກໍຕ້ອງຫາຄ່າ x ນັ້ນແຫຼະ ໂອເຄ. ທີນີ້ມາດູໃນຕາລາງນີ້ ເອົາໃຫ້ຄຸນຂຽນຊິວ່າສານແຕ່ລະຕົວມັນແຕກຕົວໃຫ້ອະໄລບ້າງ ຂຽນຂ້າງໆໄປກໍໄດ້ນະ ເປັນ ສົມມຸດວ່າ ອັນນີ້ແຕກຕົວໃຫ້ Mg ສອງບວກ ບວກ CO ສາມ ສອງລົບ ໃຫ້ຄຸນຂຽນທຸກຕົວຊິ ວ່າຄຸນຂຽນໄດ້ໄໝ. ຖ້າເກີດຄຸນຂຽນໄດ້ ຄຸນກໍຈະມີໂອກາດຂຽນ Ksp ຫຼືຫາຄ່າການລະລາຍໄດ້ເຊັ່ນດຽວກັນ. ໃຫ້ຄຸນຂຽນທຸກຕົວລົງມາຊິວ່າມັນໃຫ້ໄອອອນອະໄລບ້າງ ຈຳນວນເທົ່າໃດນະ. ນີ້ເທົ່າກັບ x ຄູນ 2x ຍົກກຳລັງສອງ ເທົ່າກັບ x ຄູນ 2x ຍົກກຳລັງສອງ. x ກຳລັງສອງຄູນ x ໃຊ່ໄໝ? ຊຶ່ງຕົງນີ້ໝາຍເຖິງວ່າອັນນີ້ x ກຳລັງສອງເທົ່າກັບເທົ່ານີ້ ດູນະຄັບ x ກຳລັງສອງເທົ່າກັບເທົ່ານີ້ x ດຽວເທົ່າກັບເທົ່າໃດ? ກໍຄືເທົ່າກັບເທົ່ານີ້ນັ້ນແຫຼະ. ໂອເຄ ເພາະສະນັ້ນອັນນີ້ກໍຄືຄ່າ x ຄໍລັມນີ້ກໍຄືຄ່າ x ຄືຄ່າການລະລາຍໄດ້ຂອງມັນນັ້ນເອງ. ໂອເຄ 4x ກຳລັງສີ່ເທົ່າກັບເທົ່ານີ້ x ດຽວເທົ່າກັບເທົ່າໃດ? ຄືເທົ່ານີ້. ໂອເຄ ອັນນີ້ມັນເປັນຄ່າການລະລາຍໄດ້ ຄຸນສາມາດດູພວກນີ້ໄດ້ເລີຍ. ໂອເຄ ອັນຄວາມສຳຄັນຕົງນີ້ຄຸນຕ້ອງຕອບໄດ້ ກໍຄືຄ່າການລະລາຍໄດ້ເທົ່າໃດ ຕົວໃດລະລາຍໄດ້ດີກວ່າຕົວໃດ ແລ້ວຖ້າເກີດໃຫ້ຄ່າການລະລາຍໄດ້ມາ ຄຸນຕ້ອງສາມາດຫາຄ່າ Ksp ໄດ້. ໂອເຄ ນັ້ນແຫຼະ. ທີນີ້ມາດູໂຈດກ່ຽວຂ້ອງກັບ Ksp ແລ້ວກໍກົດຄູນໄອອອນ. ອັນນີ້ເຂົາບອກວ່າ ຈະເກີດຕະກອນ ດູໂຈດນະ ຄຸນອ່ານໂຈດໃຫ້ເຂົ້າໃຈກ່ອນ. ຈະເກີດຕະກອນຂອງຕົວນີ້ຫຼືໄມ່ ຖ້າຄຸນປະສົມຕົວນີ້ເທົ່ານີ້ກັບຕົວນີ້ເທົ່ານີ້ ລົງໃນບີກເກີດຽວກັນ. ໂອເຄ ແລ້ວເຂົາກຳນົດໃຫ້ຄ່າ Ksp ມາ. ທີນີ້ສິ່ງທີ່ຄຸນຈະຕ້ອງຄືຂຽນສະມະການອັນນີ້ກັນ PbSO4 Ksp ເທົ່າກັບ 2 ຄູນ 10 ກຳລັງລົບ 8 ຕົວຢ່າງຕົວນີ້ນະ ຄຸນຟັງ ເຮົາມີ Pb SO4 ນ້ຳແຂງ ແຕກຕົວໃຫ້ Pb ສອງບວກ ບວກ SO4 ສອງລົບ. ย้ำนะ คุณไม่จำเป็นต้องเขียนในตรงนี้ ไม่ต้องเขียนตรงนี้ คือคุณต้องเขียนออกมาให้ถูก ถ้าเกิดตรงนี้ไม่ถูก คุณก็จะผิดตั้งแต่แรก แค่เขียนตรงนี้ให้ถูก แล้วก็แน่นอนว่า อันนี้ก็จะเป็น x อันนี้ก็จะเป็น x x คือความเข้มข้น ความสามารถในการละลาย แล้วก็ ผลกรดไอออน ผลกรดไอออนคือ x คูณกับ x โอเค เขาถามว่าจะเกิดตะกอนหรือไม่ นั่นหมายความว่าคุณต้องหาผลคูณไอออนออกมา แล้วผลคูณไอออนของ x คูณ x ได้เท่าไหร่ แล้วเปรียบเทียบกับ Ksp ถ้าผลคูณไอออนมากกว่า Ksp ก็จะต้องมีตะกอน ถ้าเกิดน้อยกว่าไม่มี โอเค นี่สิ่งที่เขาบอกมาก็คือ เขาให้เกลือนี้มา PbNO3 เขาก็จะมี 0.003 ปริมาตร 100 นี่ผมแยกออกมานะ PbNO3 สอง 0.003 ปริมาตร 100 มันจะแตกตัว อันนี้แตกตัว 100% มันจะให้ Pb สองบวก 0.003 คูณ 100 คุณมีคำถามอะไรไหมตรงนี้ มีคำถามอะไรไหม ต้องมีคำถามนะ ถ้าเกิดไม่มีคำถาม แสดงว่าคุณเข้าใจหมดเลย อย่างน้อยที่สุด อาจารย์รู้ได้ไงมันแตกตัวได้ 100% คุณต้องถามอย่างนี้ อ่ะ รู้ได้ไงมันแตกตัวได้ 100% ตัว ฟังให้ดีนะ ตัวที่เขาไม่กำหนด Ksp แสดงว่าแตกตัวได้ 100% โอเค ตัวที่เขาไม่บอกค่า Ksp มา แสดงพวกนั้นแตกตัวได้ 100% ทุกตัว เพราะฉะนั้นเขากำหนดตัวนี้มา เขาเรียกว่าตัวนี้ 1 โมล มันแน่นอนมันก็จะให้ตัว Pb สองบวก 1 โมล เหมือนที่เราเขียนข้างบนนี้ โอเค แล้วก็อีกตัวหนึ่งคือ Na2SO4 Na2SO4 เขาไม่ได้บอก Ksp เหมือนกัน แต่ตัวแน่นอนว่าก็จะได้ SO4 สองลบ แล้วไอออนลบหรือว่าไอตัวหนึ่งเราไม่เขียนก็ได้ แต่ผมไม่อยากเขียนเพราะคุณจะเริ่มมั่วกันแล้ว ผมจะเขียนเฉพาะสิ่งที่เราต้องการในสมการนี้เท่านั้นนะ ตัวนี้จะให้ Pb สองบวก ซึ่งจะใช้ในสมการนี้ ใช้สำหรับ x ตัวนี้จะให้ S สองลบ ซึ่งจะใช้ตรงนี้ โอเค ส่วนตัวที่เหลือโซเดียมกับตัวไนเตรตไม่ต้องไปสนใจมัน ปล่อยมันไป ลืมมันไปเลย ไม่ได้เกี่ยวข้องกับปฏิกิริยาของเรา โอเค อันตัวนี้เท่าไหร่นะ 400 นี่ 0.04 0.04 0.04 คูณ 400 แน่นอนว่าก็จะให้ 0.04 คูณ 400 หารด้วยปริมาตรรวมก็คือ 100 บวก 400 หารด้วยปริมาตรรวม 100 บวก 400 ก็จะได้เท่ากับ 1,200 ເພາະອະໄລ? ເພາະເຮົາເອົາສານສອງຕົວໃສ່ລວມກັນໃນບີກເກີໄດ້ປະລິມານສຸດທ້າຍ ເຮົາຈະຫາຄວາມເຂັ້ມຂຸ້ນທີ່ປະລິມານລວມ ຕົວຈະຫາຄວາມເຂັ້ມຂຸ້ນທີ່ປະລິມານລວມ ກໍຈະໄດ້ອັນນີ້ໄດ້ 0.003 ຫານ 5 ຫານ 5 0.003 ຫານ 5 ແລ້ວກໍ 0.006 ໂມລາ ຂ້າງລ່າງເທົ່າໃດ? 0.04 ຄູນ 400 ຫານ 500 0.032 ໂມລາ ຈັບໂຈນໄດ້ທຸກຄົນ. ເພາະອັນນີ້ກໍຈະມີຄ່າເທົ່າກັບ 0.0006 ຄູນ 0.032 ແລ້ວກໍຈະໄດ້ ເພາະສະນັ້ນ ຜົນຄູນໄອອອນເທົ່າກັບ ຜົນຄູນໄອອອນກໍຄືຕົວນີ້ Pb 2 ບວກ ຄູນກັບ SO4 2 ລົບ ເທົ່າກັບຕົວເລກທີ່ເຮົາຄູນກັນໄດ້ 0.0006 ຄູນ 0.032 1.92 ຄູນ 10 ກຳລັງລົບ 145. ແລ້ວກໍໄປທຽບກັບ Ksp Ksp ທີ່ເຂົາກຳນົດມາໃຫ້ກໍຄື 2 ຄູນ 10 ກຳລັງລົບ 8 ເພາະສະນັ້ນ ຜົນຄູນໄອອອນ 1.92 ຄູນ 10 ກຳລັງລົບ 5 ມາກກວ່າ Ksp 2 ມີຕະກອນຂອງ PbSO4 ເກີດຂຶ້ນ. ນັ້ນໝາຍຄວາມວ່າ ຖ້າເກີດເອົາສານສອງຕົວນີ້ລວມກັນ ປະສົມໃນບີກເກີ ກໍຈະມີຕະກອນສີຂາວຂອງ PbSO4 ເກີດຂຶ້ນ. ອັນໂດຍຫຼັກການກໍຈະປະມານນີ້ ຫາໄອອອນທີ່ເຮົາຕ້ອງການຈາກເກືອທີ່ເຂົາໃຫ້ມານະ. ໂອເຄນະ ເພາະສະນັ້ນກັບໄປດູການຂຽນ ວິທີການທຳນະ ແລ້ວກໍເຈີກັນສັບປະດາໜ້າ ວັນຈັນ. ໄປທຳແບບຝຶກຫັດມາກ່ອນໄດ້ຍິ່ງດີນະຄັບ ເພາະຄືດຽວເຮົາຮຽນເສັດແລ້ວກໍສອບເລີຍ ມັນໄມ່ມີເວລາທບທວນ.